ܪܒܝ ܢܝܢܘܣ، ܐܝܬ ܠܝ ܚܕ ܒܘܩܪܐ ܐܚܪܢܐ ܒܘܬ ܡܘܫܚܬܐ. ܟܠ ܚܕ ܦܪܨܘܦܐ ܕܝܠܗ ܥܒܪܐ ܓܘ ܚܕ ܚܩܠܐ ܝܘܠܦܢܝܐ، ܓܘ ܡܬܚܐ ܕܫܢ̈ܐ، ܒܓܡܪܐ ܝܠܗ ܐܗܐ ܝܘܠܦܢܐ ܕܝܗ، ܒܙܝܕܐ ܝܠܗ ܐܗܐ ܝܘܠܦܢܐ ܡܢ ܢܣܝܢܐ، ܡܢ ܩܪܝܬܐ ܕܟܬܒ̈ܐ ܐܚܪ̈ܢܐ، ܡܢ ܩܪܝܬܐ ܕܟܬܒ̈ܐ ܒܠܫܢ̈ܐ ܦܪ̈ܝܫܐ. ܐܕܝܐ ܐܚܬܘܢ ܐܢ ܕܥܪܘܬܘܢ ܘܓܫܩܘܬܘܢ ܠܐܢ ܡܫܘܚܝܬܘܟܘܢ ܩܕܡܝ̈ܐ ܕܝܬ ܗܘܐ ܟܬܝܒܐ ܠܗܝ، ܕܐܟܝ ܒܚܙܘܬܘܢ، ܕܐܟܝ ܝܬܘܢ ܒܚܙܝܐ ܠܗܝ ܡܢ ܓܒܐ ܕܡܫܘܚܬܐ ܘܡܢ ܓܒܐ ܕܠܫܢܐ ܘܫܪܟܐ؟ ܟܬܒܐ ܝܘܢ ܒܟܬܒܐ ܝܠܗ ܚܕ ܡܢܕܝ ܦܠܛܐ ܝܠܗ ܡܢ ܪܓܫܐ ܕܝܗ، ܒܢܒܥܐ ܝܠܗ ܡܢ ܓܘܗ، ܡܢ ܬܪܬܐ ܕܝܗ، ܡܢ وجدان ܕܝܗ. ܒܕܐܗܐ ܗܘ ܡܢܕܝ ܕܦܠܛ ܡܢ ܓܘ ܠܒܐ، ܡܢ ܓܘ ܪܘܚܐ، ܡܢ ܓܘ ܬܪܬܐ ܕܚܕ ܡܚܘܪܐ، ܝܠܗ ܪܒܐ ܛܝܡܢܐ. ܕܗܒܐ ܐܢ ܫܒܩܬ ܠܗ ܡܐܐ ܕܫܢ̈ܐ، ܐܠܦ̈ܐ ܫܢ̈ܐ، ܗܪ ܝܠܗ ܕܗܒܐ. ܒܕܐܗܐ ܐܢܐ ܟܬܝܒ̈ܬܝ ܕܝܘܢ ܟܬܝܒܐ، ܡܢ ܒܫܘܪܝܐ ܗܠ ܐܕܝܘܡ ܟܐ ܚܫܒܢ ܕܗܒܐ ܩܐ ܓܢܝ. ܡܢ ܣܒܒ ܦܠܝܛܐ ܡܢ ܪܓܫܝ ܘܐܢܝ. ܐܝܢܐ ܡܛܘܪܢܘܬܐ ܓܘ ܟܬܒܬܐ ܗܐ ܗܘܝܐ ܝܠܗ ܓܘ ܕܐܢ ܡܬܚܐ ܕܐܢܝ ܫܢ̈ܐ، ܩܐ ܛܘܦܣܐ ܡܪܕܘܬܝ ܒܘܫ ܙܝܕ ܠܗ ܡܢ ܩܪܝܬܐ ܕܪܒܐ ܡܠܘܐ̈ܐ، ܬܚܡܢܬܐ ܒܘܫ، ܬܚܡܢܬܐ ܗܘܝܠܗ ܡܛܘܪܢܬܐ، ܓܫܩܬܐ ܠܚܝܘܬܐ، ܚܝܘܬܐ ܦܪܝܫܬܐ ܝܠܗ. ܐܝܬ ܪܒܐ ܡܢܕܝܢ̈ܐ ܥܒܕܐ ܝܥܒܪܝ ܓܘ ܕܐܗܐ ܫܘܚܠܦܐ ܕܒܗܘܝܐ ܝܠܗ ܓܘ ܚܝܘܬܐ ܕܡܚܘܪܐ. ܡܚܘܪܐ ܠܐ ܓܪܓ ܟܠܐ، ܝܥܢܝ ܡܚܘܪܐ ܠܐ ܓܪܓ ܗܘܐ ܐܝܟ ܝܡܐ ܫܠܝܬܐ، ܓܪܓ ܗܘܐ ܝܡܐ ܠܦܢܬܐ. ܠܦܐ ܐܣܩܝ ܘܨܠܝ، ܡܚܝ ܥܠ ܒܪܙܐ، ܐܗܐ ܝܠܗ ܡܚܪܐ ܘܐܗܐ ܝܠܗ ܡܚܘܪܐ. ܒܕܐܗܐ ܡܘܫܚܬܝ ܟܕ ܟܬܝܒܐ ܝܘܢ، ܐܢܝ ܒܟܬܒܐ ܝܘܢ، ܐܢ ܟܬܒܢ، ܓܪܒܢ ܘܟܠܫܢ ܒܟܠܗ ܚܝܠܝ ܩܕ ܗܘܝ ܚܕܐ، ܝܥܢܝ ܗܘܝ ܚܕ ܢܘܪܐ ܡܚܙܘܝܐ ܩܐ ܒܢܝ̈ ܐܘܡܬܢ، ܩܐ ܐܡܝܢܘܬܢ ܡܘܕܝ ܝܠܗ ܘܡܘܕܝ ܝܢܐ ܐܢ ܩܛܪ̈ܐ ܒܥܒܪܐ ܝܘܚ ܓܘܗ. ܡܢ ܣܒܒ ܟܬܒܐ ܡܚܘܪܐ ܦܪܝܫܐܝܬ ܝܠܗ ܣܗܕܐ ܠܬܫܥܝܬܐ ܕܒܚܝܐ ܝܠܗ ܓܘܗ. ܐܢܐ ܩܘܡܝܬ̈ܐ ܩܐ ܛܘܦܣܐ ܗܘܐ ܠܗܘܢ ܓܘ ܐܬܪܐ ܕܥܝܪܩ، ܛܪܕܬܐ ܕܒܢܝ̈ ܐܘܡܬܢ ܡܢ ܡܫܛܚܐ ܕܢܝܢܘܐ، ܟܬܒ ܠܝ ܡܫܘܚܬܐ ܝܢ ܙܡܪܬܐ ܒܘܬ ܕܝܗ. ܛܪܕܬܐ ܕܒܢܝ̈ ܐܘܡܬܢ ܡܢ ܚܒܘܪ، ܟܬܒ ܠܝ ܙܡܪܬܐ ܘܡܡܪ̈ܐ ܪܒܐ ܦܪ̈ܝܫܐ ܦܪ̈ܝܫܐ. ܒܘܬ ܕܐܗܐ ܡܚܘܪܐ ܟܐ ܓܫܡܢ ܗܝ ܩܝܡܝܢܘܬܐ ܕܒܚܝܐ ܝܠܗ ܓܘܗ. ܡܚܕܬܘܢ ܡܕܟܘܪܐ ܚܕ ܪܓܫܐ ܝܠܗ ܩܕ ܡܚܘܪܐ ܟܬܒܐ ܝܠܗ ܒܚܕܐ ܐܘܪܚܐ ܣܩܝܠܬܐ ܕܗܘܝܐ ܓܪܫܢܬܐ ܩܐ ܩܪܝܢܐ. ܒܣ ܢܝܫܝ ܝܗܘܐ ܪܓܫܐ ܘܚܘܒܐ ܘܗܝܡܢܘܬܐ ܠܐ ܝܠܗ ܡܠܝܢܬܐ، ܒܣ ܟܠܝ ܩܐ ܟܬܒܬܐ ܕܚܕܐ ܡܫܘܚܬܐ ܣܩܝܠܬܐ، ܒܣ ܒܠ ܐܢܫܐ ܣܢܝܩܐ ܝܠܗ ܐܦ ܠܚܕ ܠܫܢܐ ܕܟܝܐ، ܚܕ ܠܫܢܐ ܨܦܝܐ، ܘܗܠܒܬ ܐܦ ܟܝܠܐ ܕܡܫܘܚܬܐ ܩܕ ܠܚܡ. ܐܝܓܗ ܒܘܩܪܝ ܟܕ ܐܝܬ ܚܕ ܥܠܝܡܐ ܐܝܬ ܗܘܐ ܠܘܟܘܢ ܡܝܓܐ ܗܝ ܓܡܝܪܘܬܐ ܩܕ ܟܬܒܬ ܗܘܐ ܟܝܠܐ ܬܪܝܨܐ ܘܟܬܒܬ ܗܘܐ ܒܚܕ ܠܫܢܐ ܕܟܝܐ؟ ܐܢ ܗܡܙܡܬ ܒܠܫܢܐ، ܟܬܒܬܢ ܒܠܫܢܐ ܐܬܘܪܝܐ، ܐܫܘܪܝܐ، ܗܐ، ܩܡܘܕܝ؟ ܡܢ ܣܒܒ ܐܢܐ ܡܢ ܩܕܡ ܥܕܢܐ ܐܝܟ ܕܡܘܕܟܪܝ، ܬܪܬܝ ܫܢ̈ܐ ܩܕܡ ܗܕܟ ܟܬܒܢ ܒܠܫܢܐ ܥܪܒܝܐ. ܝܠܦܢ ܗܘܐ ܟܝܘܠܐ ܘܩܦܝܐ ܕܠܫܢܐ ܥܪܒܝܐ، أوزان وقوافي ܕܝܗ، ܘܐܢܝ ܒܚܪ̈ܐ، ܝܥܢܝ ܒܚܪ̈ܐ ܕܫܥܪܐ ܕܝܗ، بحور الشعر ܕܝܗ. ܐܢܝ ܟܠܗ ܝܠܦܢ ܗܘܐ. ܐܝܡܢ ܐܬܐ ܠܝ ܠܫܢܐ ܐܬܘܪܝܐ، ܗܘܐ ܠܗ ܪܒܐ ܣܢܝ ܩܬܝ ܡܢ ܓܒ ܟܝܘܠܐ ܘܩܦܝܐ. ܐܦܢ ܗܠܒܬ ܒܠܫܢܐ ܐܬܘܪܝܐ ܟܝܘܠܐ ܒܘܫ ܣܢܝ ܝܢܐ ܡܢ ܕܠܫܢܐ ܥܪܒܝܐ. ܗܘܐ ܠܗ ܣܢܝ ܩܬܢ، ܩܡܘܕܝ؟ ܡܢ ܣܒܒ ܡܢܕܝ ܩܕܡܝܐ ܝܠܗ ܠܫܢܐ ܡܢ ܓܘܢ ܝܠܗ ܦܠܛܐ. ܝܥܢܝ ܗܘ ܚܘܒܐ ܕܐܝܬܠܢ ܓܘܗ، ܡܒܘܕܐ ܝܠܗ ܩܕ ܦܪܡܚ ܗܘ ܡܢܕܝ ܕܝܘܚ ܒܟܬܒܐ ܝܢ ܥܣܩܘܬܐ ܠܐ ܗܘܝܐ ܠܢ. ܡܢ ܣܒܒ ܗܠ ܝܠܗ ܡܢ ܓܘܢ ܦܠܛܐ. ܒܕܐܗܐ، ܗܐ، ܐܗܐ ܗܘܐ ܠܗ ܣܢܝ ܩܬܝ، ܟܬܒܚ ܗܘܐ ܘܦܪܝܫܐܝܬ ܐܝܡܢ ܫܘܪܐ ܠܝ ܒܟܬܒܐ، ܟܬܒܢ ܗܘܐ ܙܡܪ̈ܝܬܐ. ܙܡܪ̈ܝܬܐ ܒܥܝܚ ܠܐ ܒܥܝܚ ܒܥܝܐ ܠܗ ܟܝܘܠܐ ܘܩܦܝܐ. ܗܕܟ ܝܠܗ. ܓܪܓ ܝܠܦܚ ܗܘܐ. ܐܝܢܐ ܦܫܡܬܐ ܪܒܐ ܠܐ ܟܠܗ ܙܡܪ̈ܝܬܐ ܝܢܐ ܓܘܓܐ ܐܡܐ ܓܘ ܡܒܟܝܘܠܐ. ܐܝܬ ܪܒܐ ܓܗ̈ܐ ܓܘ ܡܫܘܚܬܐ ܕܙܡܝܪܬܐ، ܟܐ ܝܗܒܠܗ ܠܐ ܝܠܗ ܬܪܝܨܐ ܘܙܡܪܐ ܓܘ ܙܡܪ̈ܐ ܕܝܗ ܫܝܦܐ ܝܠܗ ܠܐܝ ܫܢܘܙܝܐ. ܠܐ ܝܕܥܢ. ܐܗܐ ܚܙܝܘܢ ܓܘ ܚܕܟܡܐ ܙܡܪ̈ܝܬܐ، ܐܗܐ ܝܠܗ ܚܕ ܫܪܪܐ. ܚܙܝܘܢ ܓܘ ܚܕܟܡܐ ܙܡܪ̈ܝܬܐ. ܐܘܢ ܒܩܠܐ ܕܝܗ ܡܥܒܘܕܐ ܝܠܗ، ܝܢ ܡܙܝܕ ܠܗ ܚܕ ܩܠܐ، ܝܢ ܡܒܨܪ ܚܕ ܡܢܕܝ ܥܒܕܐ ܝܠܗ. ܐܬܝܬܐ ܝܠܗ ܡܗܝܪܘܬܐ ܕܙܡܪܐ. ܗܐ، ܗܐ. ܘܗܠܒܬ ܒܬ ܕܥܪܚ ܠܡܘܫܚܬܐ ܡܢܕܪܫ، ܒܣ ܕܝܗ ܕܟܝܪܘܟܘܢ ܙܡܪܐ، ܘܐܢܐ ܚܕ ܒܓܢܝ ܫܡܝܥܐ ܪܒܐ ܙܡܝܪ̈ܝܬܐ، ܒܣ ܪܒܐ ܓܗ̈ܐ ܠܐ ܝܕܥܢ ܡܢܝ ܝܠܗ ܟܬܒܐ ܕܐܢܝ ܙܡܝܪ̈ܝܬܐ. ܡܪܘ ܕܟܬܝܒܐ ܝܬܘܢ ܐܦ ܙܡܝܪ̈ܝܬܐ، ܡܨܬ ܝܗܒܬ ܠܢ ܫܡܢ̈ܐ ܕܙܡܪ̈ܐ ܕܝܢܐ ܙܡܝܪ̈ܐ، ܙܡܝܪ̈ܝܬܐ ܟܬܝܒ̈ܐ ܒܩܢܝܘܟܘܢ؟ ܐܢܐ ܩܘܪܒܐ ܟܬܝܒܢ ܩܐ ܚܕ 35 ܙܡܪ̈ܐ ܟܬܝܒܢ. ܙܡܪ̈ܐ ܙܡܝܪ̈ܐ ܝܢܐ ܙܡܪ̈ܝܬܝ ܝܢܐ ܣܘܥܕ ܐܠܝܣ، ܙܡܪܬܐ ܕܡܘ ܒܥܝܬ ܡܢܝ ܐܠܘܟ ܠܐ ܕܥܪܢ، ܘܙܡܪܬܐ ܕܬܝܠܝ ܬܢܝܢ ܩܬܘܟ ܚܘܒܝ، ܘܙܡܪܬܐ ܕܩܐ ܥܝܢܘܟ ܚܟܘܡܐ، ܘܙܡܪܐ ܓܢ ܕܫܬܘ، ܙܡܝܪܐ ܝܠܗ ܐܝܡܢ ܐܬܝܬ ܗܘܐ ܘܛܠܒܬ ܗܘܐ ܕܪܩܕܢ، ܘܙܡܝܪܐ ܝܠܗ، ܗܐ، ܘܙܡܝܪܐ ܝܠܗ ܠܐ ܡܬܚܪܐ ܙܡܪ̈ܝܬܐ ܐܚܪ̈ܢܐ، ܚܡܫܐ ܙܡܪ̈ܝܬܐ، ܝܢ ܐܪܒܥܐ ܚܡܫܐ ܓܢ ܕܫܬܘ. ܐܝܬܠܢ ܙܡܪܐ ܣܪܓܘܢ ܓܒܪܝܠ، ܣܪܓܘܢ ܗܘܪܡܙ ܓܒܪܝܠ، ܠܐܟܐ ܙܡܝܪܐ ܝܠܗ ܐܢ ܓܘܢܚܐ ܕܗܘܐ ܠܗܘܢ ܓܘ ܚܒܘܪ. ܐܝܬܠܢ ܙܡܪܐ ܙܡܪܬܐ ܐܠܝܙܒܬ ܐܘܫܢܐ، ܙܡܝܪܬܐ ܝܠܗ ܙܡܪܬܐ ܕܒܘܪܐ ܡܚܝܠܐ ܘܪܘܕܢܐ. ܐܝܬܠܢ ܐܘܠܝܢ ܪܝܚܢܐ، ܙܡܝܪܬܐ ܝܠܗ، ܦܬܢ ܫܒܘ، ܙܡܝܪܬܐ ܝܠܗ ܙܡܪ̈ܝܬܝ، ܪܒܐ ܨܦܝܝ، ܒܣܝܡܐ ܪܒܐ ܩܐ ܕܐܗܐ ܡܕܥܢܘܬܐ. ܗܠܒܬ ܠܐ ܝܠܗ ܚܕ ܒܘܩܪܐ ܩܠܘܟ ܬܚܪܬ ܟܠ ܡܢܕܝ. ܡܚܠܝܬܐ ܐܘܦ ܐܢܐ ܚܕ ܒܘܩܪܐ ܐܝܬ ܗܘܐ ܠܝ ܒܘܬ ܙܡܪ̈ܝܬܐ. ܒܚܫܒܢ ܚܕ ܓܗܐ ܗܘܐ ܠܗ ܚܕ ܗܡܙܡܬܐ ܪܒܝ ܢܝܢܘܣ ܥܡܘܟ ܓܘ ܐܪܡܢܝܐ، ܒܚܫܒܢ ܗܘܡܙܡ ܠܢ ܩܕ ܐܡܪܘܟ ܐܘܦ ܚܕ ܙܡܪܬܐ ܕܪܘܣܝܐ، ܡܕܠܝܢ. ܡܕܠܝܢ ܐܝܫ، ܗܐ، ܡܕܠܝܢ ܐܝܫ، ܝܘܢ ܬܠܬܐ ܙܡܪ̈ܝܬܐ، ܒܚܫܒܢ ܫܠܐ ܝܠܗ ܙܡܝܪܬܐ، ܩܐ ܕܐܗܐ ܝܘܢ ܬܠܬܐ ܙܡܪ̈ܝܬܐ. ܗܠܐ ܠܐ ܝܠܗ ܙܡܝܪܬܐ. ܠܐ ܝܠܗ ܙܡܝܪܬܐ. ܠܐ، ܝܥܢܝ ܠܐ ܝܠܗ ܦܪܝܣܬܐ، ܐܝ ܡܘܬܒܬܐ ܝܠܗ ܩܝܢܬܐ ܐܝܟ ܕܦܘܪܡܝ ܠܗ، ܗܠܐ ܠܐ ܝܠܗ ܦܪܝܣܬܐ. ܪܒܝ ܢܝܢܘܣ، ܡܨܝܬ ܝܗܒܬ ܠܢ ܚܕܐ ܡܕܥܢܘܬܐ ܐܢ ܐܝܬ ܦܪܫܘܢܝܐ، ܐܝܬ ܚܕ ܦܪܫܘܢܝܐ ܒܝܢܬ ܡܫܘܚܬܐ ܕܦܝܫܐ ܝܠܗ ܟܬܝܒܬܐ ܩܐ ܙܡܪܐ، ܝܢ ܡܫܘܚܬܐ ܕܦܝܫܐ ܝܠܗ ܟܬܝܒܬܐ ܩܐ ܛܒܥܐ، ܦܝܫܐ ܛܒܥܬܐ ܓܘ ܚܕ ܟܬܒܐ، ܓܘ ܚܕ ܡܓܠܬܐ، ܝܢ ܓܘ ܕܐܢܝ ܪܩܩ̈ܐ ܚܒܝܨ̈ܐ؟ ܐܝܬ ܦܪܫܘܢܝܐ؟ ܐܝܬ ܦܪܫܘܢܝܐ، ܩܐ ܛܘܦܣܐ، ܬܠܝܬܐ ܝܠܗ ܡܘܕܝ ܡܫܘܚܬܐ ܕܒܟܬܒܐ. ܐܝܢܐ ܡܢ ܣܘܟܠܐ ܕܡܫܘܚܬܐ، ܡܢ ܚܒܝܫܬܐ ܕܡܫܘܚܬܐ، ܝܢܐ ܚܕ، ܝܥܢܝ، ܐܢ ܕܝܠܗ ܩܐ ܦܪܣܬܐ ܝܢ ܩܐ ܕܐܝܐ. ܝܥܢܝ ܒܥܝܢ ܬܢܚ ܚܒܝܫܬܐ مضمون ܕܝܗ. ܐܝܢܐ ܣܗܡܐ ܙܘܕܐ ܡܘܫܚܬܐ ܕܦܝܫܐ ܟܬܝܒܐ ܩܐ ܙܡܪܐ، ܐܝܟ ܕܐܡܪܝ ܗܘܝ ܠܗܘܢ ܟܝܘܠܐ ܘܩܦܝܐ ܘܓܪܓ ܗܘܝ ܦܫܝܛܐ. ܝܥܢܝ ܐܢ ܟܝܘܠܐ ܕܗܘܝ ܟܬܝܒܐ ܒܝܗ، ܩܐ ܛܘܦܣܐ ܗܘܝ ܫܒܥܐ، ܩܪܝܬܐ ܐܦܪܝܡܝܬܐ، ܝܢ ܗܘܝ ܩܪܝܬܐ ܒܪܒܠܝ، ܚܡܫܐ ܒܚܡܫܐ، ܚܕܟܐ ܚܙܬ ܩܪܝܬܐ ܢܪܣܝܬܐ ܕܐܪܒܥܐ ܒܐܪܒܥܐ ܒܐܪܒܥܐ ܩܕ ܗܘܝ 12. ܚܕܟܐ ܙܡܪܬ ܓܘ ܗܕܟܐ ܙܡܪܐ. ܐܗܐ 12 ܟܬܝܒܢ ܗܘܐ ܚܕܐ ܙܡܪܬܐ ܩܐ ܙܡܝܪܘ ܝܢܐ ܐܪܒܥܐ ܚܡܫܐ ܙܡܪ̈ܐ، ܣܘܡܪ ܠܘܢܕܘ ܘܣܪܓܘܢ ܓܒܪܝܠ ܘܓܘܠܝܢܐ ܓܢܕܘ، ܘܩܐ ܓܘܠܝܢܐ ܓܢܕܘ ܗܠܒܬ، ܡܘܢܫܝܠܬܢ ܓܘܠܝܢܐ ܓܢܕܘ، ܗܘ ܕܒܩܐ ܨܡܝܕܐ ܩܕܡܝܐ ܟܠܗ ܚܒܪ̈ܢܐ ܕܝܗ ܝܗܘܐ، ܫܢܬ 86. ܟܠܗ ܚܒܪ̈ܢܐ، ܟܠܗ ܕܝܗ ܝܗܘܐ ܐܝ ܕܝܗܘܐ ܙܡܪܬܐ. ܐܗܐ ܙܡܪܬܐ ܕܡܘܕܟܪܐ ܝܗܘܐ ܒܘܬ ܣܝܡܝܕܐ ܕܚܣܝܐ ܕܐܠܗܐ ܡܪܝ ܕܢܚܐ ܪܒܝܥܝܐ، ܙܡܝܪܐ ܠܗܘܢ ܐܢܝ ܙܡܪ̈ܐ، ܝܗܘܐ ܒ12، ܟܝܘܠܐ 12، ܩܪܝܬܐ ܢܪܣܝܬܐ. ܒܘܬ ܕܐܗܐ ܐܢܝ ܟܝܘܠܐ ܦܫܝܛܐ ܘܩܦܝܐ ܗܘܝ ܠܗܘܢ ܩܐ ܙܡܪܐ، ܐܚܪܢܐ ܡܨܐ ܗܘܐ ܫܥܪܐ ܚܐܪܐ، ܡܨܐ ܟܝܘܠܐ ܝܪܝܟܐ ܘܗܕܟܐ. ܝܥܢܝ ܐܚܕܘܢ ܒܪܡܐ ܡܢܘܟܘܢ ܩܕ ܐܢ ܙܡܝܪ̈ܝܬܐ ܒܘܫ ܒܠܚܡܝ ܐܢ ܗܘܝ ܒܢܝܐ ܠܡܢܝܢܐ ܕܗܓܝܢ̈ܐ ܦܫܝܛܐ، ܐܝܟ ܕܝܠܗ ܫܒܥܐ ܗܓܝܢ̈ܐ. ܚܡܫܐ ܒܚܡܫܐ ܐܓܝܢ̈ܐ، ܘܐܝܬܠܢ 12 ܐܓܝܢ̈ܐ، ܝܢ ܐܪܒܥܐ، ܬܠܬܐ. ܐܪܒܥܐ ܒܐܪܒܥܐ، ܬܡܢܝܐ ܗܓܝܢ̈ܐ. ܐܪܒܥܐ ܒܬܡܢܝܐ. ܗܐ، ܐܪܒܥܐ ܒܐܪܒܥܐ ܐܝܬܠܢ، ܝܥܢܝ ܬܡܢܝܐ ܗܓܝܢ̈ܐ. ܐܘܦ ܗܘܝܐ ܒܘܫ ܣܢܝ ܩܐ ܙܡܪܐ. ܟܡܐ ܕܗܘܝ ܗܓܝܢ̈ܐ ܒܨܘܪ̈ܐ ܒܘܫ ܨܦܝܝ ܝܢܐ ܩܐ ܙܡܪܐ، ܒܘܫ ܗܘܝܐ ܩܐ ܡܩܢܬܢܐ، ܩܐ ملحن، ܒܘܫ ܗܘܝ ܣܢܝ ܩܬܗ. ܒܣ ܐܚܬܘܢ ܐܝܡܢ ܕܝܬܘܢ ܟܬܒܐ ܚܕܐ ܡܫܘܚܬܐ ܩܐ ܙܡܪܐ، ܐܚܬܘܢ ܠܐ ܝܬܘܢ ܒܫܡܥܐ ܩܕܡܬܐ ܠܡܘܕܝ ܪܚܢܐ ܡܠܚ ܡܘܕܝ، ܐܚܬܘܢ ܒܟܬܒܬܘܢ ܘܝܗܒܬܘܢ ܩܐ ܙܡܪܐ، ܘܙܡܪܐ ܒܢܦܫܗ ܝܢ ܚܙܐ ܠܗ ܚܕ ܦܪܨܘܦܐ ܕܡܬܒ ܚܕ ܪܚܢܐ ܩܐ ܕܐܢܝ، ܝܢ ܚܕܐ ܩܝܢܬܐ ܩܐ ܕܐܢܝ ܙܡܪ̈ܐ. ܕܐܟܝ ܝܠܗ ܒܝܗ؟ ܐܝܢ ܝܠܗ ܬܪܘܝ. ܬܪܘܝ ܝܠܗ. ܐܝܢܐ ܣܗܡܐ ܙܘܕܐ ܐܢܐ ܟܬܝܒܢ ܘܐܢܝ ܡܘܬܒܢ ܩܝܢܬܐ ܥܠܗ. ܣܗܡܐ ܙܘܕܐ. ܚܕܟܡܐ ܙܡܪ̈ܐ ܐܬܝ، ܬܢܝ ܐܝܬܠܝ ܚܕܐ ܩܝܢܬܐ ܡܨܡܬ ܕܚܒܪܢ ܥܠܗ. ܫܡܥܢ ܩܝܢܬܐ، ܐܢ ܡܘܚܒܠܝ ܩܬܠܐ ܥܠ ܪܚܫܝ، ܟܕ ܠܐ، ܠܐ ܡܨܢ. ܡܢ ܣܒܒ ܚܕܟܡܐ ܓܗ̈ܐ ܐܬܝ ܡܢ ܒܟܬܒܐ ܚܕܐ ܡܫܘܚܬܐ، ܝܕܥܬܘܟ ܝܢ ܠܐ ܝܕܥܬܘܟ، ܩܝܢܬܐ ܐܬܝܐ ܡܢܗ. ܐܦܢ ܠܝܬ ܡܩܢܬܢܐ، ܐܝܢܐ ܪܫ ܕܩܝܢܬܐ ܓܘܗ. ܘܕܐܝܡܢ ܐܬܐ ܠܗ ܒܫܡܥܐ ܝܘܢ ܩܝܢܬܐ، ܡܚܘܒܢ ܩܝܬܐ ܝܠܗ ܒܪܚܫܝ، ܗܝ ܡܨܢ ܟܬܒܢ. ܚܒܪ̈ܢܐ ܒܓܢܝܗܝ ܐܬܝ. ܠܐ ܚܒܪ̈ܢܐ ܒܓܢܝܗܝ ܦܠܛܝ. ܐܝܢܐ ܣܗܡܐ ܙܘܕܐ ܟܐ ܟܬܒܢ ܐܢܝ ܡܬܝ ܠܗܘܢ ܩܝܢܬ̈ܐ. ܘܡܘܫܚܬܐ ܕܝܬܘܢ ܟܬܝܒܐ ܠܐ ܝܢܐ ܗܡܙܘܡܐ ܒܘܬ ܡܫܘܚܬܐ ܐܚܪܬܐ ܝܢ ܡܫܘܚܬܐ ܫܪܝܬܐ، ܐܠܐ ܗܡܙܘܡܐ ܒܘܬ ܡܫܘܚܬܐ ܒܩܦܝܬܐ ܐܡܪܚ ܠܗ. ܣܗܡܐ ܙܘܕܐ ܠܡܘܕܝ ܟܝܘܠܐ ܟܬܒܝܬܘܢ ܠܗ ܡܘܫܚܬܘܟܘܢ؟ ܐܢ ܕܠܐ ܙܡܪܐ ܡܘܕܟܪܘܟ ܝܢ ܕܙܡܪܐ؟ ܕܠܐ ܙܡܪܐ، ܗܐ، ܗܐ. ܕܠܐ ܙܡܪܐ ܟܬܒܢ ܢܪܣܝܬܐ ܝܢ 15. ܝܥܢܝ ܚܡܫܐ ܒܚܡܫܐ ܒܚܡܫܐ. ܚܡܫܐ ܒܚܡܫܐ. ܝܢ ܐܪܒܥܐ ܒܐܪܒܥܐ ܒܐܪܒܥܐ. ܘܚܕܟܡܐ ܓܗ̈ܐ ܟܬܒܢ ܠ20. ܚܡܫܐ، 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 ܚܡܫܐ. 20 ܗܓܝܢ̈ܐ. ܪܒܐ ܨܦܝܝ، ܒܣܝܡܐ ܪܒܐ ܠܗܝ ܡܕܥܢܘܬܐ ܛܝܡܢܬܐ. ܪܒܝ ܢܝܢܘܣ، ܐܢ ܕܪܚ، ܐܝܡܢ ܕܫܒܩ ܠܘܟܘܢ ܐܬܪܐ، ܐܬܪܢ ܚܒܝܒܐ، ܘܦܠܝܛ ܠܘܟܘܢ، ܚܫ ܠܘܟܘܢ ܚܕ ܪܫܐ ܩܐ ܐܘܚܕܢ̈ܐ ܕܐܡܪܝܟܐ، ܝܢ ܚܫ ܠܘܟܘܢ ܠܐܬܪ̈ܘܬܐ ܐܚܪ̈ܢܐ ܦܪܝܫܐ ܘܡܢ ܬܡܐ ܚܫ ܠܘܟܘܢ ܩܐ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ؟ ܒܕܪܐ ܠܐ ܩܒܠܝ ܗܘܐ ܐܬܚ ܗܘܐ ܠܐܬܪܐ ܕܐܡܪܝܟܐ. ܩܕܡ ܕܐܝ ܐܢܐ ܒܥܝܢ ܡܕܥܢܘܟ، ܬܪܝ ܫܢ̈ܐ ܚܝܫܢ ܩܕ ܡܩܪܒܢ ܩܕ ܦܠܛܢ ܡܢ ܐܬܪܐ، ܐܝܬ ܗܘܐ ܡܟܠܝܬܐ ܥܠ ܫܡܝ. ܠܐ ܗܘܝܐ ܦܠܛܢ ܡܢ ܐܬܪܐ. ܫܢܬܐ 79 ܓܘܪܒ ܠܢ ܡܐܟܐ ܠܐܟܐ ܘܒܝܕܥܝܐ ܬܡܐ ܕܐܟܝ ܓܪܒܝܬܢ ܗܘܝ ܗܘܐ، ܘܡܨܝ ܠܢ ܩܢܚ ܚܕ ܡܢܕܝ ܘܐܬܚ، ܦܠܛ ܠܝ ܡܢ ܐܬܪܐ ܕܥܝܪܩ، ܝܗܘܐ ܝܪܚܐ 8، ܚܫ ܠܝ ܩܐ ܐܬܪܐ ܕܒܘܠܓܪܝܐ، ܒܘܠܓܪܝܐ. ܡܢ ܬܡܐ ܦܝܫ ܠܝ ܚܕܟܡܐ ܝܘܡܢ̈ܐ ܬܡܐ، ܚܫ ܠܝ ܩܐ ܝܘܓܘܣܠܒܝܐ. ܡܢ ܝܘܓܘܣܠܒܝܐ ܚܫ ܠܝ ܩܐ ܐܬܪܐ ܕܝܘܢܢ، ܩܐ ܡܕܝܢܬܐ ܕܐܬܝܢܐ، Athens. ܬܡܐ ܫܘܬܐܣ ܠܝ ܘܦܝܫ ܠܝ ܬܡܐ ܩܘܪܒܐ ܠܚܫܒܢ 10 ܝܢ 11 ܝܪ̈ܚܐ، ܓܘ ܕܐܗܐ ܡܬܚܐ ܕܥܕܢܐ ܦܬܚ ܠܢ ܡܕܪܫܬܐ ܐܬܘܪܝܬܐ ܓܘ ܚܕܐ ܕܘܟܬܐ ܝܡܪܝ ܠܗ ܟܠܡܟܝ. ܡܘܩܪܝ ܠܢ ܠܫܢܐ، ܡܩܪܚ ܗܘܐ ܬܫܥܝܬܐ، ܥܒܕܚ ܗܘܐ ܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܫܬܘܝܬ̈ܐ، ܐܝܬ ܗܘܐ ܠܢ ܚܕ ܡܢܝܢܐ ܪܒܐ ܕܐܣܟܘܠܝ̈ܐ، ܝܠܘܦ̈ܐ، ܬܠܡܝ̈ܕܐ، ܒܝܠܦܐ ܠܫܢܐ ܘܒܝܠܦܐ ܡܩܪܝ ܗܘܐ، ܡܠܦܚ ܗܘܐ ܠܗܘܢ ܪܒܐ ܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ. ܒܚܪܬܐ ܗܠܒܬ ܐܗܐ ܝܗܘܐ ܒܣܢܕܬܐ ܕܐܬܘܪ̈ܝܐ ܕܐܝܬ ܗܘܐ ܠܢ ܓܘ ܐܬܪܐ ܕܝܘܢܢ ܡܢ ܩܕܡ ܦܠܫܐ ܕܬܪܝ ܘܦܠܫܐ ܩܕܡܝܐ ܕܕܘܢܝܐ ܕܝܗܘܐ ܚܝܫܐ ܬܡܐ. ܐܢܝ ܪܒܐ ܩܡ ܗܝܪܝ ܠܢ، ܘܚܕ ܚܒܪܐ ܗܠ ܐܕܝܐ ܕܟܝܪܐ ܒܛܒܬܐ ܫܡܗ ܐܘܪܐ ܐܘܪܗܡ. ܗܘ ܟܠܝ ܠܗ ܒܬܪ ܚܨܢ، ܒܪܝܐ ܬܡܐ ܝܗܘܐ، ܘܩܡ ܣܢܕ ܠܢ ܓܘ ܕܐܗܐ ܦܬܚܬܐ ܕܡܕܪܫܬܐ، ܘܐܝܬ ܗܘܐ ܠܢ ܪܒܐ ܡܠܦܢ̈ܐ ܥܡܢ ܘܣܢܕ ܠܗܘܢ ܩܐ ܕܐܗܐ ܡܢܕܝ. ܫܢܬܐ 80 ܐܬܐ ܠܝ ܠܐܟܐ ܩܐ ܐܡܪܝܟܐ ܥܒܪܝ، ܘܡܢ ܕܗܘ ܝܘܡܐ ܗܠ ܐܕܝܘܡ ܐܢܐ ܝܘܢ ܓܘ ܕܐܢܝ ܥܒܕܝܬ̈ܐ ܐܘܡܬܢܝ̈ܐ، ܓܘ ܟܬܒܬܐ، ܓܘ ܦܪܣ ܩܠܐ، ܓܘ ܦܪܣ ܚܙܘܐ، ܓܘ ܦܘܪܣܐ. ܦܘܪ̈ܣܐ، ܐܢܝ مناسبات، occasions، ܩܐ ܛܘܦܣܐ ܫܒܥܐ ܒܛܒܚ، 1 ܒܢܝܣܢ، ܡܡܠܠܐ ܦܘܠܝܛܝܩܝܐ، ܡܡܠܠܐ ܡܪܕܘܬܢܝܐ، Valentine Day ܥܒܕܚ ܠܗ ܚܕ ܝܘܡܐ ܕܚܘܒܐ، ܘܫܪܟܐ ܕܥܒܕܘܝܬ̈ܐ ܦܪ̈ܝܫܐ. ܐܡܝܪܗܘܢ ܓܘ ܕܐܗܐ ܡܬܚܐ ܕܬܡܢܝܐ ܝܪ̈ܚܐ ܓܘ ܐܬܪܐ ܕܝܘܢܝ̈ܐ، 10 ܝܢ 11. ܩܐ ܡܢܝܢܐ ܕܝܪ̈ܚܐ ܐܡܪ ܗܠ ܚܕܐ ܫܢܬܐ. ܘܥܒܝܪܗܘܢ ܓܘ ܕܐܢܝ ܫܘܠܢ̈ܐ ܫܘܬܦܝ̈ܐ ܘܡܪܕܘܬܢܝ̈ܐ ܩܐ ܡܪܚܛܐ ܕܠܫܢܢ ܘܚܡܝܬܐ ܕܠܫܢܢ، ܘܒܚܘܫܒܝ ܣܗܡܐ ܙܘܕܐ ܕܐܬܘܪ̈ܝܐ ܕܗܘܝ ܬܡܐ ܝܗܘܐ ܥܪܘܩܐ، ܝܗܘܐ ܒܣܦܪܐ ܥܪܝܩܐ ܡܢ ܡܕܢܚܐ ܡܨܥܝܐ، ܘܒܣܦܪܐ ܩܕ ܐܙܠܝ ܠܚܕ ܡܢ ܐܬܪ̈ܘܬܐ ܐܚܪ̈ܢܐ ܕܓܠܘܬܐ ܩܕ ܫܬܐܣܝ ܬܡܐ. ܘܐܚܬܘܢ ܓܘ ܕܐܗܐ ܡܬܚܐ ܩܕ ܕܐܟܝ ܗܪ ܦܠܚܘ ܬܘܒܠ ܕܦܢܐ ܕܐܢܝ ܥܒܕܘܝܬܘܟܘܢ ܩܐ ܚܝܘܬܘܟܘܢ ܝܘܡܝܬܐ ܩܐ ܠܚܡܐ ܕܣܘܢܩܢܐ؟ ܣܗܡܐ ܙܘܕܐ ܡܢܢ ܦܠܚܝ ܗܘܘ، ܐܘܦ ܐܢܐ ܦܠܝܚܢ ܐܚܟܝ ܠܐ ܩܐ ܐܡܝܢܐܝܬ، ܝܥܢܝ ܦܠܝܚܢ ܚܕܐ ܥܕܢܐ ܘܟܠܝܢ، ܝܘܢ ܐܢܢܩܝܘܬܐ ܩܐ ܡܕܪܫܬܐ ܘܕܝܪܢ ܦܠܝܚܐ ܘܕܝܪܢ ܚܕܟܡܐ ܕܐܢܝ ܗܕܟܐ. ܐܝܢܐ ܣܗܡܐ ܙܘܕܐ ܒܢܝ̈ ܐܘܡܬܢ ܦܠܚܝ ܗܘܘ ܬܡܐ. ܐܝܢܐ ܕܐܟܝ ܡܫܟܚܘܬܘܢ ܗܘܐ ܥܕܢܐ ܐܝܡܢ ܕܝܬܘܢ ܦܠܚܐ ܘܡܫܟܚܘܬܘܢ ܥܕܢܐ ܩܐ ܕܐܢܝ ܫܘܠܢ̈ܐ ܡܪܕܘܬܢܝ̈ܐ ܘܫܘܠܢ̈ܐ ܣܦܪ̈ܝܐ؟ ܐܝܢ ܗܘܝܐ ܡܢ ܒܬܪ ܦܘܠܚܢܢ. ܩܐ ܛܘܦܣܐ ܥܨܪ̈ܝܬܐ ܫܪܝܐ ܗܘܐ ܡܩܪܝܬܐ، ܐܘܦ ܝܘܡܐ ܕܫܒܬܐ ܘܚܕܒܫܒܐ ܡܩܪܚ ܗܘܐ، ܘܥܒܕܚ ܗܘܐ ܥܒܕܘܝܬ̈ܐ ܦܪܝܫܐ ܝܘܡܐ ܕܚܕܒܫܒܢ̈ܐ، ܝܥܢܝ ܝܘܡܐ ܫܒܬ̈ܐ، ܥܒܕܚ ܗܘܐ ܠܗܘܢ ܥܒܕܘܝܬ̈ܐ، ܓܡܥܚ ܗܘܐ ܠܗܘܢ ܩܐ ܚܕܐ ܡܫܬܘܬܐ ܙܥܘܪܬܐ ܩܐ ܚܘܡܠܢܐ، ܩܕ ܗܘܝ ܗܘܐ ܠܗܘܢ ܒܘܣܡܐ، ܘܪܒܐ ܓܡܥܚ ܗܘܐ ܒܢܝ̈ ܐܘܡܬܢ ܬܡܐ. ܘܥܒܕܚ ܗܘܐ ܕܚܪܫܐ ܘܛܒܚ، ܘܥܒܕܚ ܗܘܐ، ܝܥܢܝ، ܕܣܗܕ̈ܐ، ܘܗܕܟܐ ܡܢܕܝܢ̈ܐ ܡܩܪܒܚ ܬܡܐ ܥܒܕܘܝܬ̈ܐ. ܘܒܬܪ ܕܡܬܡܐ ܚܫ ܠܘܟܘܢ ܩܐ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܘܫܘܬܐܣܝܬܘܢ ܗܪ ܓܘ ܡܕܝܢܬܐ ܕܫܝܟܓܘ ܡܢ ܕܗܘ ܙܒܢܐ ܘܗܠ ܐܕܝܐ؟ ܐܢܐ ܫܒܬܐ ܩܕܡܝܬܐ ܚܫ ܗܘܐ ܠܝ ܒܝܬ ܡܡܘܢܝ ܓܘ ܕܝܬܪܘܝܬ، ܡܢ ܕܐܗܐ ܡܕܝܢܬܐ ܐܚܪܬܐ، ܚܕܐ ܫܒܬܐ ܦܝܫ ܠܝ ܬܡܐ ܘܐܡܝܪܗ ܩܬܝ ܡܡܘܢܝ ܦܘܫ ܠܐܟܐ، ܝܥܢܝ، ܚܝܘܬܘܟ ܡܢ ܗܕܟܐ. ܐܡܪܝ ܠܐ، ܐܢܐ ܠܐ ܡܨܢ ܪܚܩܐ ܡܢ ܐܬܘܪ̈ܝܐ ܕܓܢܝ، ܕܝܢ ܝܠܝܦܐ ܚܒܪ̈ܘܬܐ ܪܒܐ ܐܝܬ ܠܝ، ܝܥܢܝ، ܬܡܐ ܐܝܬ ܪܒܐ ܐܬܘܪ̈ܝܐ، ܐܝܢܐ ܚܒܪ̈ܘܬܐ ܣܗܡܐ ܙܘܕܐ ܕܝܗ ܠܐܟܐ ܓܘ ܫܝܟܓܘ. ܘܫܝܟܓܘ ܝܠܗ ܩܢܛܪܘܢ ܕܥܒܕܘܬܐ ܐܘܡܬܢܝܬܐ، ܐܡܝܪܝ ܐܢܐ ܐܚܟܝ ܠܐܟܐ ܡܨܢ ܚܝܢ. ܘܐܬܐ ܠܝ ܠܐܟܐ، ܚܝܐ ܠܝ ܓܘ ܫܝܟܓܘ، ܥܡ ܙܡܪܐ ܓܢ ܕܫܬܘ. ܩܡ ܕܚܬ ܫܢ. ܘܚܪܬܐ ܓܘܪܢ. ܒܣܝܡܐ. ܘܠܐܟܐ ܒܐܬܝܐ ܝܠܗ ܒܘܩܪܐ، ܪܒܝ ܢܝܢܘܣ، ܚܕܟܡܐ ܒܘܬ ܟܠܦܬܐ ܕܝܘܟܘܢ، ܒܘܬ ܒܝܬܘܝܬܐ ܕܝܘܟܘܢ، ܝܠ̈ܐ، ܒܢܬ̈ܐ، ܡܘ ܐܝܬ ܠܘܟܘܢ؟ ܐܢܐ ܟܠܦܬܝ ܬܦܝܩܚ ܗܘܐ ܒܚܕܕܐ ܓܘ ܝܘܢܢ، ܓܘ ܐܬܢܣ. ܬܡܐ ܢܦܠ ܠܗ ܒܚܘܒܐ ܡܢܝ، ܠܐ ܝܘܢ ܒܐܡܪܐ ܐܢܐ ܢܦܠ ܠܝ ܒܚܘܒܐ ܡܢܗ. ܐܚܪܢܐ ܢܦܠ ܠܗ ܒܚܘܒܐ ܕܚܕܕܐ، ܘܐܬܐ ܠܝ ܠܐܟܐ ܓܘ ܐܡܪܝܟܐ ܫܢܬ 82، ܓܘܪܢ. ܐܝܬ ܠܝ ܬܠܬܐ ܒܢܘܢ̈ܐ ܘܚܕܐ ܒܪܬܐ. ܐܠܗܐ ܢܛܪ. ܢܛܪ ܠܘܟܘܢ ܒܝܬܘܬܘܟܘܢ ܟܠܗ. ܘܟܠܗ ܝܢܐ ܫܡܢ̈ܐ ܕܐܫܘܪ̈ܝܐ. ܒܪܘܢܝ ܩܕܡܝܐ ܫܡܗ ܝܠܗ ܢܝܪܪܝ. ܢܝܪܪܝ ܝܗܘܐ ܚܕ ܫܡܐ ܕܡܠܟܐ ܐܬܘܪܝܐ ܐܫܘܪ ܢܝܪܪܝ ܘܐܕܕ ܢܝܪܪܝ. ܢܝܪܪܝ ܡܥܢܝܐ ܗܝܪܢܝ. ܒܪܘܢܐ ܕܬܪܝ ܝܠܗ ܫܡܗ ܫܪܘ، ܫܪܘ ܡܥܢܝܐ ܡܠܟܐ. ܒܪܘܢܐ ܕܬܠܬܐ ܝܠܗ ܫܡܗ ܐܘܒܠܬ، ܐܘܒܠܬ ܡܥܢܝܐ ܡܢܚܡܢܐ، ܝܥܢܝ ܡܚܝܢܐ. ܘܒܪܬܝ ܝܠܗ ܫܡܗ ܫܪܬ، ܝܥܢܝ ܡܠܟܬܐ. ܐܠܗܐ ܢܛܪ ܘܐܠܗܐ ܗܝܪ. ܪܒܝ ܢܝܢܘܣ، ܐܠܗܐ ܢܛܪ ܝܠܘܟܘܢ، ܐܢܝ ܐܝܬ ܠܗܘܢ ܐܗܐ ܚܘܒܐ ܩܕ ܐܝܬ ܠܗ ܒܒܐ، ܚܘܒܐ ܕܟܬܒܬܐ ܘܐܘܡܬܢܝܘܬܐ، ܐܗܐ ܡܢܕܝ ܐܝܬܢ ܓܘ ܕܡܐ ܕܝܠܘܟܘܢ؟ ܐܗܐ ܡܢܕܝ ܫܒܝܩܐ ܝܠܗ ܕܗܘܢ ܚܕ ܦܪܨܘܦܐ ܓܕܢܐ، ܡܥܢܝܐ lucky، ܡܪܐ ܕܐܩܒܠ، ܕܒܢܘܢ̈ܝ ܠܐܟܐ ܩܝܡܐ ܝܢܐ ܐܘܡܬܢܝ̈ܐ، ܠܐ ܕܝܘܢ ܐܢܐ ܐܚܟܝ ܐܘܡܬܢܝܐ ܝܢ ܡܚܡܢ ܕܐܘܡܬܝ، ܗܠܐ ܠܐ ܝܘܢ، ܠܐ ܬܢ ܩܐ ܓܢܝ ܐܘܡܬܢܝܐ، ܡܚܒܢܐ ܕܐܘܡܬܐ ܝܘܢ ܗܠܐ. ܝܡܝ ܐܘܦ ܗܘܝܬܐ ܝܠܗ ܡܕܪܫܬܐ ܡܘܠܦܬܐ ܝܠܗ ܩܕ ܐܣܝܪܝ ܒܐܘܡܬܐ. ܒܪܘܢܝ ܗܘ ܓܘܪܐ ܢܝܪܪܝ ܚܝܫܐ ܝܠܗ ܬܪܝ ܓܗ̈ܐ ܠܓܪܒܝܐ ܕܐܬܪܐ ܕܥܝܪܩ، ܐܬܪܐ ܕܐܬܘܪ. ܗܘ ܒܪܝܐ ܠܐܟܐ، ܗܠܒܬ ܟܠܗ ܠܐܟܐ ܝܢܐ ܒܪܝܐ ܓܘ ܐܡܪܝܟܐ. ܐܝܢܐ ܐܝܡܢ ܕܡܛܐ ܠܗ ܠܐܬܪܐ ܬܡܐ ܒܪܝܟ ܠܢ ܫܩܠܗ ܥܦܪܐ. ܥܦܪܐ ܕܥܝܪܩ. ܘܚܫ ܠܗ ܓܪܫ ܠܗ ܫܩܠܗ ܟܣ ܕܐܢܝ ܬܘܪ̈ܐ ܓܘܠܦܢ̈ܐ، ܝܥܢܝ ܗܕܟܐ ܚܒܛ ܠܗ ܬܡܐ. ܬܪܝ ܓܗ̈ܐ ܚܫ ܠܗ ܬܡܐ، ܬܪܬܝ ܓܗ̈ܐ. ܒܣܡܐ ܓܢܗ. ܒܣܝܡܐ. ܗܘ ܒܪܘܢܝ ܕܬܪܝ، ܐܘܦ ܗܘ ܥܒܝܪܐ ܝܠܗ ܓܘ ܕܐܢܝ ܩܨܬ ܕܐܬܘܪ̈ܝܐ ܘܬܫܥܝܬܐ ܘܓܡܘܥܐ ܥܠܝܡ̈ܐ ܩܐ ܐܬܘܪܝܘܬܐ، ܘܓܡܥܝܬܐ ܕܙܘܙ̈ܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪ̈ܘܬܐ ܕܡܕܢܚܐ، ܐܗܐ ܝܠܗ. ܒܪܘܢܝ ܕܬܠܬܐ، ܒܣܝܡܐ. ܒܪܘܢܝ ܕܬܠܬܐ ܐܘܦ ܗܘ ܓܘ ܕܐܗܐ ܡܣܠܐ ܝܗܘܐ، ܐܝܢܐ ܐܕܝܐ ܚܝܫܐ ܝܠܗ ܥܣܟܪܝܐ ܠܐܟܐ ܕܐܬܪܐ ܕܐܡܪܝܟܐ، ܘܒܪܬܝ ܩܪܝܐ ܓܘ ܡܕܪܫܬܐ، ܐܘܦ ܗܝ ܐܝܬ ܠܗ ܚܘܒܐ ܕܐܢܝ ܡܢܕܝܢ̈ܐ. ܚܒܛܐ ܓܘ ܐܬܘܪ̈ܝܐ. ܒܣܡܐ ܓܢܗ ܟܠܝܗܝ ܘܐܠܗܐ ܗܝܪܗ ܘܐܠܗܐ ܝܗܒܠ ܠܗܝ ܚܕ ܐܘܪܚܐ ܨܦܝܝ ܓܘ ܚܝܘܬܐ. ܐܝܬܠܗܘܢ ܡܘܗܒܬܐ ܕܡܘܫܚܬܐ؟ ܒܢܘܢܘܟܘܢ؟ ܠܐ ܝܢܐ ܟܬܝܒܐ ܡܘܫܚܬܐ، ܐܚܟܝ ܐܝܢܐ ܟܬܒܝ ܚܕܟܡܐ ܡܡܪ̈ܐ ܘܐܝܬܠܗܘܢ ܡܡܠܠܐ، ܗܡܙܡܝ. ܐܝܡܢ ܕܗܡܙܡܝ، ܝܥܢܝ ܡܨܝ ܓܪܫܝ ܠܗ ܐܢܫܐ، ܡܘܪܝ ܠܗ، ܝܥܢܝ ܒܟܠ ܚܕܐ ܡܦܝܣܢܘܬܐ، ܝܥܢܝ satisfaction، قناعة، ܡܨܝ ܗܡܙܡܝ ܡܢ ܐܢܫ̈ܐ، ܐܝܬܠܗܘܢ ܚܘܒܐ ܩܐ ܕܐܗܐ ܡܢܕܝ. ܐܝܢܐ ܡܫܘܚܬܐ ܠܐ ܒܠܫܢܐ ܐܢܓܠܝܫܝܐ ܘܠܐ ܒܠܫܢܐ ܐܬܘܪܝܐ ܠܐ ܝܢܐ ܡܓܪܒܐ. ܐܗܐ ܝܠܗ ܡܘܗܒܬܐ، ܠܐ ܝܠܗ ܐܚܟܝ. ܗܐ، ܐܗܐ ܡܘܗܒܬܐ ܝܠܗ، ܒܣ ܪܒܐ ܓܗ̈ܐ ܐܢ ܐܢܫܐ ܠܐ ܡܓܪܒ ܠܐ ܝܕܥ ܐܢ ܐܝܬܠܗ ܡܘܗܒܬܐ ܝܢ ܠܐ. ܠܐ ܝܕܥ ܐܢܫܐ، ܝܥܢܝ ܗܠ ܐܕܝܐ ܠܐ ܝܢܐ ܡܘܚܙܝܐ ܐܗܐ ܡܘܗܒܬܐ، ܐܢ ܐܝܬܠܗܘܢ ܝܢ ܠܐ. ܝܥܢܝ ܩܐ ܛܘܦܣܐ ܐܢܐ ܒܥܕܢܗ ܡܢ ܩܕܡ ܫܪܘܢ ܒܟܬܒܐ ܫܥܪ̈ܐ، ܛܠܢܐ ܕܓܘܬܐ ܝܘܢ ܗܘܐ. ܛܠܢܐ ܓܘܬܐ، ܘܗܠ ܐܕܝܐ ܗܠܒܬ ܛܠܢ ܓܘܬܐ. ܕܐܢܝ ܒܫܢ̈ܐ ܕܝܢ ܐܡܪܚ ܠܗ ܐܢܫ̈ܐ، ܕܐܢܝ ܫܢ̈ܐ ܕܝܢ ܛܠܚ ܗܡ ܬܪܝ ܓܘ ܫܒܬܐ ܛܠܚ ܓܘܬܐ ܘܐܢܝ. ܐܢܐ ܡܢ ܫܘܪܝܐ ܐܝܟ ܕܐܡܪܘ، ܐܡܪܝ ܛܠܢܐ ܕܓܘܬܐ ܝܘܢ ܗܘܐ. ܐܢܫ̈ܐ ܐܡܪܝ ܕܐܟܝ ܡܢ ܚܕ ܐܬܠܝܛܐ، ܚܕ ܕܪܫܐ رياضي، ܗܘܐ ܠܘܟ ܟܬܒܐ ܫܥܪ̈ܐ. ܝܢ ܕܐܟܝ ܐܢܬ ܚܕ ܡܚܘܪܐ ܚܫ ܠܘܟ ܠܝܘܠܦܢ̈ܐ، علوم، science، ܠܐ ܚܫ ܠܘܟ. ܒܘܫ ܪܒܝ ܢܝܢܘܣ، ܐܘܦ ܓܘܬܐ، ܐܘܦ ܡܬܡܬܝܟ، ܐܘܦ ܡܘܫܚܬܐ، ܐܚܪܢܐ ܡܘܕܝ ܛܠܢܬܐ ܐܝܬܠܘܟ؟ ܒܠܟܐ ܕܒܙܡܪܐ ܝܘܬ، ܒܠܟܐ ܕܨܝܪܘܬܐ، ܚܕ ܡܢܕܝ. ܡܘܗܒܝܬ̈ܐ ܐܚܪ̈ܢܐ ܡܘܕܝ ܐܝܬܠܘܟ؟ ܡܘܗܒܝܬ̈ܐ ܐܚܪ̈ܢܐ، ܛܠܢ ping pong، ܪܒܐ ܨܦܝܝ ܛܠܢ ܓܘܬܐ ܐܝܐ ܛܘܠܝܬܐ ܡܝܙ، ܛܠܢ ܪܒܐ ܨܦܝܝ، ܘܓܘܬܐ ܕܐܩܠܐ ܛܠܢ، ܐܢܝ ܬܪܝ ܡܘܗܒܝܬ̈ܐ ܓܘ ܚܩܠܐ ܕܕܪܫܘܬܐ، ܝܢ ܐܬܠܝܛܘܬܐ. ܚܩܠܐ ܐܚܪܢܐ ܗܠܒܬ ܣܦܪܝܘܬܐ ܝܠܗ ܟܬܒܬܐ ܕܡܘܫܚܬܐ ܘܟܬܒܬܐ ܕܡܡܠܠܐ. ܘܐܝܬܠܝ ܓܘ ܚܩܠܐ ܝܘܕܥܝܐ، ܡܪܚܛܢ ܐܢܝ ܩܘܪܒܐ 35 ܫܢ̈ܐ ܝܘܢ ܓܘ ܝܘܕܥܐ، ܠܐܟܐ ܓܘ ܐܡܪܝܟܐ. ܓܘ ܦܪܣ ܚܙܘܐ ܝܢ ܦܪܣ ܩܠܐ، ܐܝܬܠܝ ܚܘܪܙܐ ܟܠ ܬܪܘܫܒܐ ܡܢ ܣܥܬ 7 ܥܨܪܬܐ ܗܠ ܣܥܬ 10 ܒܠܝܠܐ، ܡܩܪܘܢ ܚܘܪܙܐ ܡܪܕܘܬܢܝܐ. ܘܐܝܬܠܢ ܐܢܫ̈ܐ ܡܢ ܟܠ ܐܬܪ̈ܘܬܐ ܕܕܘܢܝܐ ܫܡܥܝ ܠܗ ܐܗܐ ܚܘܪܙܐ، ܡܢ ܐܘܣܬܪܠܝܐ، ܡܢ ܪܫܝܐ، ܥܒܝܕܘܢ ܬܦܩܬܐ ܥܡ ܕܗܝ ܙܡܪܬܐ ܡܕܠܝܢ ܝܫܘܒܐ. ܘܐܝܬܠܢ، ܘܐܢܫ̈ܐ ܩܪܝ ܠܝ ܡܢ ܐܬܪ̈ܘܬܐ ܦܪ̈ܝܫܐ ܓܘ ܕܐܗܐ ܚܘܪܙܐ. ܐܘܐ ܚܘܪܙܐ ܚܘܪܢ ܝܠܗ ܓܘ ܦܪܣ ܩܠܐ ܝܢ ܦܪܣ ܚܙܘܐ؟ ܐܗܐ ܝܠܗ ܦܪܣ ܩܠܐ. ܦܪܣ ܩܠܐ. ܡܘܕܝ ܝܠܗ ܫܡܐ ܕܚܘܪܙܘܟܘܢ؟ ܕܐܗܐ ܦܪܣ ܩܠܐ؟ ܓܘܢܐ. ܫܡܐ ܕܦܪܣ ܩܠܐ ܝܠܗ، ܫܡܐ ܕܚܘܪܙܐ ܝܠܗ ܓܘܢܐ؟ ܫܡܐ ܕܚܘܪܙܐ ܝܠܗ ܓܘܢܐ، ܫܡܐ ܕܦܪܣ ܩܠܐ ܒܪܩܠܐ ܕܚܘܝܕܐ. ܒܪܩܠܐ ܕܚܘܝܕܐ، ܒܣܡܐ ܓܢܘܟܘܢ، ܒܣܝܡܐ. ܪܒܝ ܢܝܢܘܣ، ܛܠܒܚ ܡܢܘܟܘܢ ܐܘܦ ܐܕܪܣ ܕܐܗܐ ܦܪܣ ܩܠܐ ܘܒܕܡ ܥܕܢܐ ܗܘܝܐ ܐܢܝ ܚܘܪܙܐ، ܟܬܒܝܬܘܢ ܠܗܘܢ ܩܬܢ ܩܕ ܡܨܠܚ ܠܗܘܢ ܓܘ ܗܓܝܢܐ ܐܬܘܪܝܐ، ܡܢ ܒܬܪ ܕܐܗܐ ܚܘܪܙܐ ܕܝܢ، ܩܕ ܐܢ ܐܢܫ̈ܐ ܕܠܐ ܝܢܐ ܒܝܕܥܝܐ ܒܘܬ ܚܘܪܙܐ ܕܝܘܟܘܢ، ܡܨܝ ܫܡܥܝ ܠܗܘܢ ܚܘܪܙܐ ܓܘ ܦܪܣ ܩܠܐ ܕܝܘܟܘܢ. ܐܢܐ ܒܬ ܫܕܪܢ ܚܕܟܡܐ ܡܢ ܕܐܢܝ ܚܘܪܙܐ ܕܝܘܚ ܥܒܝܕܐ. ܐܕܝܐ ܐܝܬܢ ܚܕ ܩܛܪܐ ܗܘܝܐ ܝܠܗ ܓܘ ܦܪܣ ܩܠܐ، ܡܘܟܠܝܘ ܚܕ ܥܕܢܐ. ܐܝܢܐ ܐܢ ܚܘܪܙܐ ܕܝܘܢ ܥܒܝܕܐ ܒܬ ܫܕܪܢ ܩܬܘܟܘܢ، ܫܕܪܢ ܠ-email ܕܝܟ، ܡܨܝܬ ܡܬܬ ܠܗ ܓܘ ܗܓܝܢܐ ܐܬܘܪܝܐ. ܪܒܐ ܨܦܝܝ. ܓܘܪܬܐ، ܒܣܝܡܐ. ܕܝܐ ܒܬ ܕܥܪܚ ܠܦܘܐ ܝܘܠܦܢܝܐ. ܐܝܡܢ ܕܡܛܐ ܠܘܟܘܢ ܠܐܬܪܐ ܕܐܡܪܝܟܐ، ܬܡܡ ܠܘܟܘܢ ܠܗ ܪܗܛܐ ܕܩܪܝܢܘܟܘܢ ܐܟܕܝܡܝܐ ܓܘ ܚܩܠܐ ܕܡܢܝܘܬܐ؟ ܠܐܟܐ ܩܪܐ ܠܝ ܓܘ ܚܩܠܐ ܕelectronic. ܫܩܠ ܠܝ ܚܕܐ ܣܗܕܘܬܐ ܠܐܟܐ ܓܘ ܚܩܠܐ ܕelectronic. ܡܚܪܘܬܐ ܐܠܟܬܪܘܢܝܬܐ؟ ܗܐ، ܐܠܟܬܪܘܢܝܬܐ، ܗܐ. ܠܐܟܐ ܓܘ ܐܡܪܝܟܐ ܫܩܠ ܠܝ، ܚܫ ܠܝ ܡܕܪܫܬܐ ܠܐܟܐ، ܚܕܐ ܡܕܪܫܬܐ ܩܪܝ ܠܗ DeVry Institute of Technology. ܩܪܐ ܠܝ ܘܫܩܠ ܠܝ ܣܗܕܘܬܐ ܩܪܛܝܣܐ. ܘܟܐ ܦܠܚܬ ܓܘ ܕܐܗܐ ܚܩܠܐ ܕܡܚܪܘܬܐ ܐܠܟܬܪܘܢܝܬܐ؟ ܟܐ ܦܠܚܢ ܗܘܐ ܩܕܡܬܐ ܓܘ ܕܐܗܐ ܚܩܠܐ ܩܐ ܟܡܐ ܫܢ̈ܐ. ܚܪܬܐ ܐܚܪܢܐ ܦܠܚ ܠܝ ܫܘܠܢ̈ܐ ܐܚܪ̈ܢܐ ܘܐܕܝܐ ܦܠܚܐ ܝܘܢ ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܪܚܛܢ ܒܝܬ ܟܬܒ̈ܐ، library، مكتبة. ܐܢܐ ܬܡܐ ܝܘܢ. ܚܕܟܡܐ ܓܗ̈ܐ ܓܘ Facebook ܚܙܝܬܘܢ ܦܪܝܣܐ ܝܘܢ ܫܟܠܐ ܘܐܢܐ ܓܘ library ܥܡ ܚܕܟܡܐ ܡܢ ܐܪ̈ܚܐ ܕܐܬܝ ܠܢ ܬܦܩܝ ܬܡܐ. ܐܝܬܠܢ ܙܘܕܐ ܡܢ 7000 ܟܬܒ̈ܐ ܓܘ ܕܐܗܐ ܒܝܬ ܟܬܒ̈ܐ. ܡܢ ܒܩܪܝܐ ܝܘܢ ܒܝܬ ܐܪ̈ܟܐ، ܒܝܬ ܟܬܒ̈ܐ ܒܘܫ ܕܘܙ ܝܠܗ. ܣܒܒ ܒܝܬ ܐܪ̈ܟܐ ܝܢܐ ܒܝܬ ܟܬܒ̈ܐ. ܘܦܚܠܬܐ، ܐܗܐ ܒܝܬ ܟܬܒ̈ܐ، ܫܘܠܘܟܘܢ ܬܡܐ ܡܘܕܝ ܝܠܗ؟ ܝܥܢܝ ܡܘ ܥܒܕܝܬܘܢ ܬܡܐ؟ ܟܦܫܬܐ ܕܟܬܒ̈ܐ، ܚܪܙܬܐ ܕܟܬܒ̈ܐ، ܡܘܕܝ ܥܒܕܝܬܘܢ؟ ܟܦܫܚ ܟܬܒ̈ܐ، ܙܒܢܚ ܟܬܒ̈ܐ، ܛܒܚ ܓܘ computer ܐܢ ܟܬܒ̈ܐ ܐܚܪ̈ܢܐ ܒܘܬ ܕܝܢ، ܦܪܝܫܐܝܬ ܐܚܢܢ ܒܥܝܚ ܦܢܛܪܢܚ ܟܠ ܡܢܕܝ ܒܘܬ ܕܝܢ، ܒܘܬ ܣܝܪܐ، ܒܘܬ ܝܪܬܘܬܢ، ܒܘܬ ܬܫܥܝܬܢ، ܒܘܬ ܣܦܪܝܘܬܢ، ܒܘܬ ܠܫܢܢ، ܟܠ ܡܢܕܝ ܐܣܝܪܐ ܒܐܬܘܪ̈ܝܐ. ܢܝܫܘܟܘܢ ܝܠܗ ܡܟܦܫܘܬܘܢ ܟܬܒ̈ܐ ܠܐ ܒܠܫܢܐ ܐܬܘܪܝܐ ܒܠܚܘܕ، ܒܠ ܒܠܫܢ̈ܐ ܦܪ̈ܝܫܐ ܕܝܢܐ ܦܪ̈ܝܣܐ ܒܘܬ ܕܝܢ ܐܬܘܪ̈ܝܐ. ܗܠܒܬ، ܐܝܬܠܢ ܟܬܒ̈ܐ ܕܦܝܠܣܘܦܘܬܐ، ܐܝܬܠܢ ܟܬܒ̈ܐ ܕܫܘܝܫܐ، politics، ܒܠܫܢܐ ܕEnglish، ܥܪܒܝ، ܐܢܐ ܟܠܗ ܐܝܬܠܢ، ܐܝܬܠܢ ܠܫܢܐ ܕܝܗܘܕܝ̈ܐ، ܐܝܬܠܢ ܠܫܢܐ، ܝܥܢܝ ܠܫܢܐ ܥܒܪܝܐ، ܐܝܬܠܢ ܠܫܢܐ ܐܘܪܘܣܢܝܐ، ܐܝܬܠܢ ܠܫܢܐ ܐܪܡܢܝܐ، ܐܝܬܠܢ ܟܠ ܡܢܕܝ ܬܡܐ. ܒܣܡܐ ܓܢܘܟܘܢ. ܪܒܝ ܢܝܢܘܣ، ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܐܢܝ ܥܬܝܩ̈ܐ ܟܬܒ̈ܐ ܩܕ ܗܘܝܐ ܝܠܗ، ܩܕ ܗܘܝܐ ܝܢܐ ܒܘܣܡܢ̈ܐ ܓܘ ܐܬܪܐ، ܓܘ ܥܝܪܩ، ܓܘ ܐܝܪܢ، ܘܐܕܝܐ ܒܨܡܢܝܬܘܢ ܚܕܬܐ ܐܢܝ ܟܬܒ̈ܐ، ܝܢ ܠܐ، ܩܕ ܗܘܝ، ܩܕ ܦܝܫܝ، ܡܙܘܕܝܬܘܢ ܝܢ ܠܐ؟ ܚܕܟܡܐ ܡܢ ܟܬܒ̈ܐ ܒܨܡܢܐ ܝܘܚ ܘܦܪܝܣܐ ܝܘܚ ܡܢ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܡܢ ܐܝܐ ܒܝܬ ܟܬܒ̈ܐ ܒܓܢܗ ܒܨܡܢܐ ܝܘܚ ܘܦܪܝܣܐ ܝܘܚ. ܐܚܢܢ ܟܕ ܫܘܢܝ ܠܢ ܚܕ ܒܢܝܢܐ ܚܕܬܐ، ܐܕܝܐ ܕܒܚ ܐܗܐ ܒܝܬ ܟܬܒ̈ܐ ܕܒܚ ܡܕܪܘܙܘ، ܕܒܚ، ܬܢܚ، ܡܛܟܘܣܘ ܝܢ ܩܪܩܘܙܘ، ܟܬܒ̈ܐ ܡܬܘܝܚ ܡܥܒܘܪܐ ܝܘܚ ܓܘ ܪܝܙܐ، ܓܘ system، ܐܝܬܠܢ ܪܒܐ ܡܢܕܝܢ̈ܐ ܩܕ ܙܒܢܚ، ܐܝܬܠܢ ܪܒܐ ܡܢܕܝܢ̈ܐ ܩܕ ܒܨܡܢܚ. ܩܐ ܛܘܦܣܐ ܐܝܬܠܢ ܟܬܒܐ ܠܐܟܐ ܒܨܡܢܐ ܝܠܗ ܓܘ ܫܝܟܓܘ ܫܢܬܐ ܕ1896. ܟܬܒܬܐ ܕܨܨܐ، ܗܐ ܠܐܟܐ ܓܘ ܫܝܟܓܘ، ܟܬܒܬܐ ܕܨܨܐ، ܚܙܝܬ ܠܗ ܟܬܒܐ ܡܘܬܒܢ ܓܘ ܫܘܫܐ، ܝܠܗ ܪܒܐ ܥܬܝܩܐ، ܟܬܒܬܐ ܕܨܨܐ ܘܬܘܪܓܡܐ ܒܠܫܢܐ ܐܢܓܠܝܣܝܐ. ܟܬܒܐ ܛܝܡܢܐ، ܐܝܬܠܢ ܩܘܪܒܐ ܠ500 ܟܬܒ̈ܐ، ܡܢ ܕܐܢܝ ܟܬܒ̈ܐ، ܬܢܝ ܠܗܘܢ ܒܨܘܪܐ ܕܐܝܬ ܡܢܝܗܝ. ܐܢܝ ܟܠܗ ܒܬ، ܐܕܝܐ ܚܘܡܝܐ ܝܘܚ ܓܘ ܒܝܬ ܥܪܦܐ، ܒܢܟܐ، ܒܬ ܕܥܪܚ ܡܕܥܪܚ ܠܗܘܢ ܓܘ ܒܝܬ ܟܬܒ̈ܐ ܕܝܢ. ܘܡܨܠܘܝܐ ܝܬܘܢ ܡܢܝܗܝ ܕܗܘܝ ܒܐܘܪܚܐ ܐܠܟܬܪܘܢܝܬܐ، scan in، ܩܕ ܐܗܐ ܝܠܗ ܚܘܟܡܐ ܕܝܢ ܓܘ ܕܥܬܝܕ، ܩܕ ܦܪܣܚ ܠܗܘܢ ܓܘ ܕܐܗܐ ܦܪܣܢܫܘܐ، ܝܥܢܝ internet ܡܚܠܝܬܐ. ܡܝܩܪܐ ܢܝܢܘܣ، ܟܡܐ ܗܕܡ̈ܐ، ܟܡܐ ܦܠܚ̈ܐ ܐܝܬܢ ܓܘ ܕܐܗܐ ܒܝܬ ܐܪܟܐ، ܩܕ ܟܠܘܫܐ ܝܬܘܢ، ܚܦܘܛܐ ܝܬܘܢ، ܩܕ ܚܡܝܬܘܢ ܠܗܘܢ ܐܢܝ ܟܬܒ̈ܐ ܘܡܙܝܕܝܬܘܢ ܠܗܘܢ؟ ܐܚܢܢ ܐܝܬܠܢ ܚܡܫܐ ܓܢܬ̈ܐ ܝܢܐ، ܟܐ ܦܠܚܚ ܓܘ ܕܐܗܐ ܒܝܬ ܐܪܟܐ. ܚܡܫܐ ܓܢܬ̈ܐ ܦܠܚܐ ܝܘܚ ܓܘܗ، ܗܠܒܬ ܐܝܬܢ ܣܝܥܬܐ ܕܝܪܬܘܬܐ ܬܢܘܝܐ ܝܢܐ، ܣܝܥܬܐ ܕܝܪܬܘܬܐ ܐܬܘܪܝܬܐ، ܕܒܚܒܫܐ ܝܠܗ ܐܢܝ ܚܕ ܣܗܡܐ ܡܢ ܕܐܗܐ ܝܪܬܘܬܐ ܝܠܗ ܐܗܐ ܒܝܬ ܐܪ̈ܟܐ. ܐܝܢܐ ܐܝܬ ܣܗܡܐ ܐܚܪܢܐ ܕܝܢܐ ܡܠܦܬܐ ܕܡܘܣܝܩܐ، ܡܠܦܬܐ ܕܓܪܫܬܐ ܕܫܟܠ̈ܐ، ܪܫܡܬܐ، ܐܢܝ ܬܪܝ ܐܝܬܠܢ، ܡܘܣܝܩܐ ܡܘܕܝ ܝܠܗ؟ ܢܩܫܬܐ ܐܠܒܢ̈ܐ، ܢܩܫܬܐ ܐܠܡܢ̈ܐ، ܩܐ ܛܘܦܣܐ ܡܚܝܬܐ ܕܩܫܬܢܐ ܝܢ violin، ܐܗܐ كمان، ܝܢ ܡܠܦܬܐ ܕpiano، ܐܢܝ ܡܢܕܝܢ̈ܐ ܡܠܘܦܐ ܝܢܐ ܬܡܐ. ܐܝܬܠܢ ܪܒܝ ܡܗܝܪ̈ܐ، ܐܬܘܪ̈ܝܐ ܘܢܘܟܪ̈ܝܐ ܓܘ ܕܐܗܐ ܓܓܠܐ. ܝܠܘܦ̈ܐ ܝܢܐ ܐܬܘܪ̈ܝܐ ܝܢ ܦܪ̈ܝܫܐ ܦܪ̈ܝܫܐ؟ ܐܬܘܪ̈ܝܐ ܩܒܘܠܐ ܝܢܐ ܐܚܟܝ ܬܡܐ. ܘܐܢܝ ܕܪܫܐ ܕܡܘܣܝܩܝ ܝܢܐ ܒܪܡܫܐ ܝܢ ܒܝܘܡܐ؟ ܝܢܐ ܒܪܡܫܐ ܘܝܢܐ ܝܘܡܐ ܕܫܒܬܐ ܒܝܘܡܐ. ܝܘܡܐ ܕܫܒܬܐ. ܪܒܐ ܨܦܝܝ. ܝܠܘܦ̈ܐ ܐܝܬܠܗܘܢ ܚܘܒܐ ܩܕ ܝܠܦܝ ܡܚܝܬܐ ܥܠ ܦܪܝܫܐ ܦܪܝܫܐ instrument ܘܩܒܘܠܐ ܝܢܐ ܚܕ ܝܘܬܪܢܐ ܡܢ ܕܐܢܝ ܕܪ̈ܣܐ؟ ܗܐ، ܗܐ، ܚܕ ܡܢܝܢܐ ܐܝܬܠܢ ܝܠܝܦܐ ܝܢܐ ܘܒܝܠܦܐ ܝܢܐ ܘܡܚܘܒܐ ܝܢܐ ܕܝܠܦܝ. ܘܗܠܐ ܒܐܬܝܐ ܝܢܐ ܐܢܫ̈ܐ ܡܣܓܘܠܐ ܝܢܐ ܫܡܢ̈ܐ ܩܐ ܝܠܕ̈ܐ ܝܥܢܝ ܩܕ ܐܘܦ ܐܢܝ ܝܠܦܝ. ܘܐܢܝ ܝܠܕ̈ܐ ܙܥܘܪ̈ܐ ܝܢܐ ܝܢ ܥܠܝܡ̈ܐ ܕܝܢܐ ܒܐܬܝܐ ܝܠܦܐ، ܘܝܢ ܐܝܬܠܘܟܘܢ ܐܦ ܦܪ̈ܨܘܦܐ ܓܘܪ̈ܐ ܒܫܢ̈ܐ ܕܝܢܐ ܒܐܬܝܐ ܒܝܠܦܐ ܥܠ ܢܩܫܬܐ ܕܡܐܢ̈ܐ ܡܘܣܝܩܝ̈ܐ؟ ܐܝܬܠܢ ܝܠܕ̈ܐ ܙܥܘܪ̈ܐ ܝܢܐ ܣܗܡܐ ܙܘܕܐ ܕܝܗ. ܐܝܢܐ ܐܚܢܢ ܩܘܪܒܐ ܥܕܢܐ ܝܥܢܝ ܓܘ ܕܥܬܝܕ ܒܬ ܦܬܚܚ ܐܘܦ ܡܩܪܝܬܐ ܕܠܫܢܐ. ܗܠܐ ܡܩܪܝܬܐ ܕܠܫܢܐ ܠܝܬܠܢ، ܡܩܪܝܬܐ ܕܠܫܢܐ ܒܬ ܦܬܚܚ ܘܡܩܪܝܬܐ ܕܬܘܪܨܡܡܠܐ ܘܡܩܪܝܬܐ ܕܣܦܪܝܘܬܐ. ܘܚܕܟܡܐ ܕܪܫܐ ܡܢ ܬܫܥܝܬܐ ܐܘܦ ܒܬ ܡܩܪܒܚ ܩܬܗ. ܒܣܡܐ ܓܢܘܟܘܢ، ܐܗܐ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܩܐ ܚܡܝܬܐ ܕܠܫܢܢ. ܒܣܝܡܐ. ܚܘܫܒܝ ܗܘܡܙܡ ܠܢ ܡܠܝܐܝܬ ܒܘܬ ܡܘܫܚܬܐ، ܗܘܡܙܡ ܠܢ ܒܘܬ ܫܘܠܘܟܘܢ ܘܒܘܬ ܕܐܗܐ ܫܘܠܢ̈ܐ ܣܦܪ̈ܝܐ ܕܝܬܘܢ ܡܪܚܘܛܐ. ܗܕܝܐ ܒܬ ܕܪܚ ܘܗܡܙܡܚ ܠܚܕܐ ܛܒܥܬܐ ܛܝܡܢܬܐ، ܕܦܝܫܬܐ ܝܠܗ ܟܬܝܒܬܐ ܒܘܬ ܩܢܝܘܟܘܢ. ܐܗܐ ܝܠܗ ܟܬܒܐ ܒܘܬ ܐܓܐ ܦܛܪܘܣ ܣܢܚܪܝܒ ܕܪܐ ܕ20. ܘܓܘ ܐܝܕܐ ܕܝܝ ܝܠܗ ܐܗܐ ܟܬܒܐ. ܡܢ ܕܐܗܐ ܡܘܕܫܝܬܐ ܡܛܐ ܠܗ ܠܐܝܕܝ ܐܗܐ ܟܬܒܐ، ܐܝܬ ܗܘܐ ܠܝ ܪܒܐ ܪܚܫܝܬܐ ܩܐ ܫܝܟܓܘ، ܚܕܐ ܓܗܐ ܡܢ ܕܐܗܐ ܪܚܫܬܝ ܬܡܐ، ܬܦܩ ܠܝ ܒܕܐܗܐ ܟܬܒܐ ܘܙܒܢܝ. ܘܗܪ ܗܝܓܗ ܩܪܝ ܗܘܐ ܠܝ، ܡܢ ܓܠܕܢ ܩܪܝܐ ܠܗ ܘܡܘܢܫܝܘܢ ܪܒܐ ܡܢܕܝܢ̈ܐ ܕܝܢܐ ܟܬܝܒܐ ܓܘܗ. ܒܣ ܐܢܐ ܪܒܐ ܚܡܠ ܗܘܐ ܠܝ ܒܐܗܐ ܟܬܒܐ، ܡܢܕܝ ܩܕܡܝܐ، ܩܕ ܝܠܗ ܒܘܬ ܚܕ ܦܪܨܘܦܐ ܚܫܝܚܐ، ܚܕ، ܡܨܚ ܕܐܡܪܚ ܚܕ ܡܢ ܕܐܢܝ ܦܪ̈ܨܘܦܐ ܒܘܫ ܐܢܢܩܝ̈ܐ ܓܘ ܬܫܥܝܬܐ ܝܢ ܩܘܡܐ ܕܐܘܡܬܢܝܐ، ܘܦܪܝܫܐܝܬ ܡܢ ܦܠܫܐ ܩܕܡܝܐ ܘܗܠ ܕܦܝܫܠܗ ܛܪܝܕܐ ܡܢܚܐ ܣܗܕܐ ܕܐܘܡܬܐ ܐܓܐ ܦܛܪܘܣ، ܟܕ ܦܝܫܠܗ ܛܪܝܕܐ ܠܐܬܪܐ ܕܦܪܢܣܐ. ܘܡܢܕܝ ܬܪܝ، ܚܕܐ ܠܝ ܪܒܐ ܒܐܗܐ ܫܘܠܐ ܛܝܡܢܐ ܘܐܗܐ ܟܟܚܐ، ܝܥܢܝ ܐܢܐ ܒܣ ܡܨܠܡܘܢ ܗܘܐ ܟܡܐ ܝܪ̈ܚܐ ܘܫܒ̈ܬܐ ܝܬܝܒܝܬܘܢ ܩܐ ܟܬܒܬܐ ܕܐܗܐ ܟܬܒܐ ܘܟܡܐ ܥܕܢܐ، ܐܠܐ ܒܘܫ ܙܘܕܐ ܡܢ ܗܕܟ، ܩܐ ܟܦܫܬܐ ܕܡܒܘܥ̈ܐ. ܣܒܒ ܐܝܡܢ ܕܝܠܗ ܒܟܬܒܐ ܐܢܫܐ ܚܕ ܫܪܒܐ، ܝܢ ܚܕ ܩܨܬܐ، ܗܝܓܗ ܓܗܬܐ، ܐܗܐ ܡܢܕܝ ܠܐ ܝܠܗ ܣܢܝܩܐ ܐܢܫܐ ܕܡܫܟܚ ܡܒܘܥ̈ܐ، ܪܒܐ ܓܗ̈ܐ ܒܟܬܒܐ ܝܠܗ ܡܢ ܨܠܡܢܬܐ ܕܓܢܗ، ܝܢ ܡܢ ܢܣܝܢܐ ܕܚܝܘܬܐ. ܒܣ ܐܝܡܢ ܕܝܠܗ ܟܬܒܐ ܐܢܫܐ ܚܕ ܡܢܕܝ ܬܫܥܝܬܢܝܐ، ܣܢܝܩܐ ܝܠܗ ܐܢܫܐ ܪܒܐ ܬܚܘܝܬ̈ܐ ܘܫܘܓܪܪ̈ܐ ܩܕ ܦܝܫܐ ܐܗܐ ܟܬܒܬܐ ܒܢܝܬܐ ܥܠܗ. ܗܕܝܐ ܒܬ ܒܩܪܢ ܡܢܘܟܘܢ ܕܡܕܥܘܬܘܢ ܠܢ ܕܐܟܝ ܢܒܥ ܠܗ ܓܘ ܚܝܠܘܟܘܢ، ܩܕ ܩܛܥ ܠܘܟܘܢ ܒܚܝܠܘܟܘܢ ܩܕ ܡܫܪܝܬܘܢ ܒܐܗܐ ܫܘܠܐ ܪܒܐ ܓܘܪܐ، ܚܕ ܫܘܠܐ ܪܒܐ. ܘܕܐܟܝ ܗܘܐ ܠܗ ܦܣܘܥܝܬ̈ܐ ܕܫܩܝܠܝ ܠܘܟܘܢ ܩܐ ܟܦܫܬܐ ܕܡܒܘܥ̈ܐ ܘܟܬܒܬܐ، ܘܒܕܐܗܐ ܐܦ ܚܪܙܬܐ ܕܐܬܘܬ̈ܐ ܓܘ ܕܠܫܢܢ ܐܬܘܪܝܐ ܘܒܗܘ ܙܒܢܐ ܗܠܐ ܒܘܫ ܗܘܐ ܥܣܩܐ ܡܢܕܝ ܓܘ ܚܫܘܒ̈ܐ ܪ̈ܩܝܡܝܐ. ܡܨܝܬܘܢ ܝܗܒܝܬܘܢ ܠܢ ܚܕܐ ܡܢܗܪܬܐ ܒܘܬ ܕܗܘ ܡܢܕܝ؟ ܡܢܕܝ ܩܕܡܝܐ ܘܝܢ ܕܝܪܢ ܚܕܟܡܐ ܫܢ̈ܐ ܙܘܕܐ ܡܢ ܟܡܐ ܫܢ̈ܐ ܕܥܪܢ، ܐܝܟܐ ܝܘܢ ܬܦܝܩܐ ܩܐ ܓܗܐ ܩܕܡܝܬܐ ܒܐܓܐ ܦܛܪܘܣ. ܗܠܒܬ ܐܝܡܢ ܕܐܡܝܪܝ ܐܗܐ ܚܒܪܐ ܐܝܟܐ ܝܘܢ ܬܦܝܩܐ، ܐܕܝܐ ܐܢܫ̈ܐ ܨܠܡܢܝ ܐܢܐ ܥܠ 100 ܫܢ̈ܐ ܝܘܢ. ܬܦܩܬܝ ܩܕܡܝܬܐ ܒܐܓܐ ܦܛܪܘܣ ܝܗܘܐ ܫܢܬܐ ܕ1975. ܒܕܝܪܐ ܡܢ ܡܕܪܫܬܐ، ܒܝܬܐ، ܥܒܪܝ ܓܘ ܐܘܬܚ ܕܣܒܝ، ܘܣܘܬܢܬܝ ܐܝܬ ܗܘܐ ܠܗܘܢ ܐܘܬܚ، ܥܒܪܝ ܚܙܐ ܠܝ ܫܟܠܐ ܕܐܗܐ ܦܪܨܘܦܐ ܬܝܒܐ، ܐܝܕܗ ܥܠ ܪܫܗ ܗܕܟܐ ܐܝܟ ܬܚܡܘܢܐ، ܬܘܬ ܗܕܟܐ. ܪܒܐ. ܗܐ، ܬܚܡܘܢܐ. ܫܩܠ ܠܝ ܗܕܟܐ ܒܝܗ، ܚܙܐ ܠܝ ܚܕ ܐܢܫܐ ܐܝܬ ܢܝܫܢܩܐ ܥܠ ܨܕܪܗ ܬܝܒܐ ܗܕܟܐ، ܗܘܐ ܠܝ ܗܕܟܐ ܓܫܘܩܐ ܒܝܗ، ܘܦܠܛ ܠܝ ܡܢ ܐܘܬܚ. ܒܚܪܬܐ ܚܙܐ ܠܝ ܣܒܝ ܒܘܩܪܝ، ܐܡܝܪܝ ܐܗܐ ܐܢܫܐ ܡܢܝ ܝܠܗ ܫܟܠܗ؟ ܝܕܥܢ ܠܐ ܝܠܗ ܣܒܝ، ܐܝܢܐ ܒܘܩܪܝ ܡܢܝ ܝܠܗ، ܐܡܝܪܗ ܐܗܐ ܝܠܗ ܐܓܐ ܦܛܪܘܣ. ܐܓܐ ܦܛܪܘܣ ܡܢܝ ܝܠܗ؟ ܠܐ ܝܗܒܠ ܠܗ ܚܕ ܡܢܕܝ ܒܬ ܟܪܝܐ ܒܬ ܕܝܗ. ܦܝܫ ܠܗ ܒܨܡܢܐ ܓܘ ܡܘܚܝ ܐܗܐ ܐܢܫܐ. ܚܙܐ ܠܝ ܩܕ ܐܡܘ̈ܬܐ ܫܬܒܗܘܪܐ ܝܢܐ ܘܗܘܝܐ ܝܠܗ ܐܝܩܪܐ ܩܬܝܗܝ ܒܕܐܢܝ ܪܒܝ ܚܝܠܐ ܕܝܢܐ ܦܠܝܛܐ ܓܘ ܬܫܥܝܬܐ، ܕܐܢܝ ܡܕܒܪ̈ܢܐ، ܕܐܢܝ ܝܠܘܦ̈ܐ، ܦܝܠܣܘܦ̈ܐ ܕܝܢܐ ܗܘܝܐ ܡܕܒܪ̈ܢܐ ܘܡܘܪܚܫܐ ܐܘܡܬܐ ܩܐ ܫܒܝܠܐ ܕܚܘܪܪܐ ܘܝܢ ܩܐ ܡܢܬܝܬܐ. ܩܡܘܕܝ ܐܚܢܢ ܠܐ ܝܘܚ ܒܝܕܥܝܐ ܒܘܬ ܕܐܢܝ ܓܙܝܪ̈ܐ، أبطال ܕܝܢ؟ ܒܘܬ ܕܐܗܐ ܗܘܐ ܠܝ ܛܘܝܐ ܘܣܚܣܘܝܐ ܡܢ ܓܘ ܐܬܪܐ، ܗܠܒܬ ܬܡܐ ܠܐ ܗܘܐ ܠܗ ܪܒܐ ܦܪܣܬ ܩܬܝ ܡܢ ܠܝܬܝܘܬܐ ܕܡܒܘܥܐ. ܐܗܐ ܬܚܡܢܬܐ ܘܨܠܡܢܬܐ ܗܘܐ ܠܗ ܓܘ ܚܝܠܝ، ܓܘ ܪܥܝܢܝ، ܕܟܬܒܢ ܚܕ ܟܬܒܐ ܒܬܫܥܝܬܐ ܕܐܗܐ ܦܪܨܘܦܐ، ܫܪܒܐ ܕܝܗ. ܐܢ ܡܢܕܝܢ̈ܐ ܕܝܘܚ ܩܪܝܐ ܝܗܘܐ ܓܘ ܟܬܒ̈ܐ ܦܪ̈ܝܫܐ ܩܘܛܩܛ ܠܗ ܡܚܠ ܬܡܐ ܟܬܒܐ ܕܬܫܥܝܬܐ. ܐܝܡܢ ܐܬܐ ܠܝ ܠܐܟܐ ܠܐܡܪܝܟܐ، ܗܘܐ ܠܝ ܒܩܘܪܐ ܣܚܣܘܝܐ، ܫܘܪܐ ܠܝ ܒܟܬܒܬܐ ܕܟܬܒܐ ܫܢܬܐ 1989. ܚܠܝܬܐ 88. 88. 1988، ܝܙܢ ܗܘܐ ܠܐܟܐ ܚܕܟܡܐ ܫܘܦܢ̈ܐ ܕܫܘܠܛܢܐ ܐܝܬ ܠܗܘܢ ܡܢܕܝܢ̈ܐ ܥܬܝܩ̈ܐ، ܛܥܘܢ ܗܘܐ ܓܘ ܣܦܪܝܘܡܐ ܥܬܝܩ̈ܐ، ܦܠܛܢ ܪܒܐ ܟܬܒ̈ܐ ܡܒܘܥܐ. ܓܘ ܕܐܗܐ ܟܬܒܐ ܐܝܬܠܢ ܗܠܒܬ ܡܢ ܓܒ ܡܒܘܥܐ ܣܗܕ̈ܐ ܥܝܢܐ، ܐܢܝ ܕܝܢܐ ܗܘܝܐ ܡܢ ܐܓܐ ܦܛܪܘܣ، ܐܝܬ ܠܝ ܐܕܝܐ ܚܘܡܝܐ ܙܘܠܩܠܐ ܕܝܗܝ ܝܢ ܕܒܩܐ ܨܡܝܕܐ ܕܝܗܝ ܕܝܢܐ ܗܘܡܙܡܐ ܕܝܢܐ ܗܘܝܐ ܥܡ ܐܓܐ ܦܛܪܘܣ. ܐܗܐ ܟܬܒܐ ܓܪܫ ܠܗ ܚܡܫܐ ܫܢ̈ܐ، 5 ܫܢ̈ܐ ܘܐܢܐ ܒܟܬܒܐ ܡܘܕܥܢܘܝܬ̈ܐ. ܐܝܟ ܕܐܡܝܪܝ ܡܢ ܡܘܕܥܢܘܝܬ̈ܐ ܗܘܝ ܠܫܢܐ ܥܪܒܝܐ، ܠܫܢܐ ܐܬܘܪܝܐ، ܠܫܢܐ ܐܢܓܠܝܣܝܐ، ܘܐܝܬܠܢ ܚܕܟܡܐ ܡܢ ܠܫܢܐ ܓܪܡܢܝܐ. ܡܨܐ ܠܝ ܗܠܒܬ ܐܢܐ ܡܘܕܘܝܐ ܝܘܢ، ܐܝܟ ܕܡܚܠܝܬܐ ܐܡܪܐ ܝܘܢ ܓܘ ܫܘܪܝܐ ܕܟܬܒܐ، 5 ܫܢ̈ܐ ܠܐ ܝܢܐ ܣܢܝܐ ܩܕ ܟܬܒܚ ܒܘܬ ܚܕ ܦܪܨܘܦܐ ܗܕܟܐ، ܘܒܝܕܥܝܐ ܚܕ ܦܪܨܘܦܐ ܗܘܝܬܘܢ ܠܗ ܚܕܐ ܬܫܥܝܬܐ ܪܒܐ ܪܘܝܚܬܐ. ܐܝܬ ܚܠܩܝܬ̈ܐ ܬܠܝܩ̈ܐ ܓܘ ܬܫܥܝܬܐ ܕܐܗܐ ܐܢܫܐ، ܐܓܐ ܦܛܪܘܣ، ܚܠܩܝܬ̈ܐ ܬܠܝܩ̈ܐ، ܠܐ ܝܘܚ ܒܝܕܥܝܐ ܒܘܬ ܕܝܗܝ. ܐܢ ܡܢܕܝܢ̈ܐ ܕܐܝܬ ܗܘܐ ܓܘ ܐܝܕܝ، ܡܨܐ ܠܝ ܒܨܡܢ ܠܗܘܢ ܘܦܠܛܢ ܠܗܘܢ ܓܘ ܟܬܒܐ. ܐܗܐ ܟܬܒܐ ܦܝܫܐ ܝܗܘܐ ܦܪܝܣܐ ܒܝܕ ܡܛܒܥܬܐ ܕܐܠܦܐ ܓܪܦܝܟ، ܬܡܐ ܝܢܐ ܠܐܟܐ ܓܘ ܫܝܟܓܘ ܒܨܡܢܐ ܝܢܐ، ܫܢܬܐ ܕ93. ܘܦܬܐ ܕܐܗܐ ܟܬܒܐ ܝܗܘܐ ܚܕܐ ܚܡܬܐ ܐܬܘܪܝܬܐ ܡܝܩܪܬܐ، ܪܡܘܢܐ. ܪܡܘܢܐ ܒܪܬ ܢܪܣܝ، ܥܒܝܕܬܘܢ ܠܗ ܣܢܚܝܪܘ، ܡܠܟܐ ܫܟܠ ܡܠܟܐ ܣܢܚܝܪܘ ܘܐܓܐ ܦܛܪܘܣ، ܝܠܗ ܡܣܒܒ، ܝܥܢܝ، ܐܗܐ ܝܠܗ، ܝܥܢܝ، ܐܝܟ ܬܢܚ، ܐܒܗ̈ܬܐ، ܦܠܝܛܐ ܝܗܘܐ ܠܐܒܗ̈ܬܐ ܦܠܫܐ، ܓܘ ܕܐܗܐ ܟܬܒܐ ܐܝܬܠܢ ܙܘܕܐ ܡܢ 40 ܫܟܠ̈ܐ. ܫܟܠ̈ܐ ܚܕܟܡܐ ܡܢܝܗܝ ܚܕܬ̈ܐ ܕܐܢܫ̈ܐ ܠܐ ܝܢܐ ܚܙܝܐ. ܘܐܝܬܠܢ ܚܕܟܡܐ ܡܢܕܝܢ̈ܐ ܚܕܬ̈ܐ، ܟܬܝܒ̈ܬܐ ܕܐܓܐ ܦܛܪܘܣ، ܦܠܫ̈ܐ ܚܕܬ̈ܐ، ܕܠܐ ܝܘܚ ܫܡܝܥܐ ܘܠܐ ܝܘܚ ܩܪܝܐ ܗܝܟ ܓܘ ܟܬܒ̈ܐ ܐܚܪ̈ܢܐ. ܐܝܢܐ ܐܗܐ ܝܗܘܐ، ܝܥܢܝ، ܗܩܐ ܕܐܗܐ ܟܬܒܐ، ܘܐܢܐ ܬܚܡܘܢܐ ܝܘܚ ܩܕ ܐܗܐ ܟܬܒܐ، ܗܠܒܬ ܐܗܐ ܟܬܒܐ ܦܝܫܐ ܝܗܘܐ ܒܨܡܢܐ ܒܠܫܢܐ ܐܘܦ ܥܪܒܝܐ، ܚܕ ܬܪܓܡܢܐ ܡܢ ܐܠܩܘܫܢܝܐ ܫܡܗ ܦܐܕܠ ܦܘܠܐ، ܚܕ ܚܒܪܢ ܐܘܦ ܗܘ ܣܦܪܐ ܝܠܗ، ܘܬܘܪܓܡܐ ܠܫܢܐ ܥܪܒܝܐ. ܐܚܢܢ ܓܘ ܕܥܬܝܕ ܒܥܝܚ ܥܒܕܚ ܠܗ ܐܘܦ ܠܫܢܐ ܐܢܓܠܝܣܝܐ. ܘܠܐ ܐܚܟܝ ܠܫܢܐ ܐܢܓܠܝܣܝܐ، ܡܣܒܒ ܐܝܬܠܢ ܡܒܘܥܐ ܚܕܬܐ ܐܕܝܐ ܒܘܬ ܕܝܗ. ܡܒܘܥܐ ܚܕܬܐ ܡܛܝܠܝܢܐ. ܒܬ ܥܒܕܚ ܠܗ ܒܠܫܢܐ ܐܢܓܠܝܣܝܐ، ܘܬܚܡܘܢܐ ܝܘܚ ܩܕ ܥܒܕܚ ܚܕ ܦܝܠܡܐ ܒܘܬ ܚܝܘܬܗ ܘܦܠܫܐ ܕܝܗ، ܝܥܢܝ ܚܕ ܦܝܠܡܐ ܒܥܝܐ ܝܠܗ ܚܝܘܬܐ ܕܐܗܐ ܐܢܫܐ ܐܝܟ ܕܥܒܕ ܠܢ، ܫܬܐܣܬ ܚܘܝܕܐ ܕܐܗܐ ܦܝܠܡܐ ܒܘܬ ܦܪܝܕܘܢ ܐܬܘܪܝܐ، ܘܒܘܬ ܕܐܗܐ ܒܥܝܚ ܥܒܕܚ. ܒܣܡܐ ܓܢܘܟܘܢ، ܐܗܐ ܡܢܕܝ ܒܫܪܪܐ ܪܒܐ ܪܒܐ ܐܢܢܩܝܐ ܝܠܗ. ܟܬܒܬܐ ܒܘܬ ܠܫܢ̈ܐ ܦܪ̈ܝܫܐ ܡܕܟܝܪܘܟܘܢ، ܘܦܝܠܡܐ ܗܠܒܬ ܒܬ ܡܛܐ ܠܪܒܐ ܦܪ̈ܨܘܦܐ ܕܠܐ ܝܕܥܝ ܩܪܝ ܠܫܢܐ ܝܢ ܠܝܬܢ ܚܘܒܐ ܕܩܪܝܬܐ، ܒܬ ܫܩܠܝ ܠܐܗܐ ܡܕܥܢܘܬܐ ܛܝܡܢܬܐ، ܐܢ ܗܘܝ ܡܢ ܒܢܝ̈ ܥܡܢ ܝܢ ܡܢ ܒܢܝ̈ ܥܡܐ ܦܪ̈ܝܫܐ. ܘܐܢ ܗܘܝ ܗܘܐ ܐܗܐ ܟܬܒܐ ܐܘܦ ܠܫܢܐ ܕܐܘܪܘܣܢܝܐ، ܪܒܐ ܨܦܝܝ ܒܬ ܗܘܝܐ ܗܘܐ، ܣܒܒ ܕܐܟܝ ܝܕܥܝܬܘܢ ܓܘ ܕܐܢܝ ܐܬܪ̈ܘܬܐ ܕܠܐܟܐ ܩܕ ܩܕܡܬܐ ܝܗܘܐ Soviet Union، ܐܕܝܐ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܝܢܐ، ܪܒܐ ܡܢ ܒܢܝ̈ ܐܘܡܬܢ ܠܐ ܝܢܐ ܒܝܕܥܝܐ ܠܫܢܐ، ܘܪܒܐ ܡܢ ܒܢܝ̈ ܐܘܡܬܢ ܗܪ ܠܐ ܝܕܥܝ ܐܗܐ ܦܛܪܘܣ ܡܢܝ ܝܗܘܐ. ܪܒܐ ܕܘܙ. ܡܛܘ ܡܫܦܪ. ܗܝ. ܣܡܢܐ ܒܠܫܢܐ ܦܪܝܫܐ ܝܠܗ. ܦܪܝܫܐ. ܗܝ، ܘܠܐ ܚܕ ܒܢܝ̈ ܐܘܡܬܐ ܕܝܢ، ܘܓܘ ܐܬܪ̈ܘܬܐ ܕܝܢ، ܐܢܝ ܦܪ̈ܝܫܐ ܐܘܡܘܬ̈ܐ ܩܕ ܐܝܬܠܢ ܠܐܟܐ، ܝܕܥܝ ܠܗ ܬܫܥܝܬܐ ܕܝܢ، ܝܕܥܝ ܪܒܐ ܒܘܬ ܐܬܘܪ̈ܝܐ، ܪܒܐ ܨܦܝܝ ܒܬ ܗܘܝܐ، ܘܐܘܪܘܣܢܝܐ ܓܢܗ ܝܕܥܝ. ܪܒܐ ܐܢܢܩܝܬܐ ܝܠܗ ܗܘܝ ܟܬܒܐ ܒܠܫܢܐ ܐܘܪܘܣܢܝܐ. ܐܢܐ ܩܡܘܕܝ ܒܐܡܪܐ ܝܘܢ ܡܚܠܝܬܐ، ܐܝܬ ܡܢܕܝܢ̈ܐ ܒܨܘܪ̈ܐ ܓܘ ܕܐܗܐ ܬܫܥܝܬܐ ܠܐ ܝܘܚ ܡܛܝܐ ܠܗ. ܩܐ ܛܘܦܣܐ ܐܗܐ ܦܪܨܘܦܐ، ܐܓܐ ܦܛܪܘܣ، ܐܝܬ ܗܘܐ ܠܗ ܫܩܠܬܐ ܝܗܒܠܬܐ ܡܢ ܐܘܪܘܣܢܝܐ. ܐܝܬ ܪܒܐ ܡܢܕܝܢ̈ܐ ܓܘ ܪܘܣܝܐ ܦܝܫܐ ܝܢܐ ܚܘܡܝܐ، ܐܝܬ ܪܒܐ ܡܢܕܝܢ̈ܐ ܓܘ ܐܝܪܢ، ܐܝܬ ܪܒܐ ܡܢܕܝܢ̈ܐ ܓܘ ܣܦܝܢ، ܐܝܬ ܪܒܐ ܡܢܕܝܢ̈ܐ ܓܘ England. ܐܚܢܢ ܠܐ ܝܘܚ ܡܛܝܐ، ܡܢ ܣܒܒ ܐܗܐ ܒܥܝܐ ܝܠܗ ܦܘܠܚܢܐ ܕܚܕ 50,000 ܕܘܠܪ̈ܐ ܩܕ ܐܙܠܢ ܗܘܐ ܠܕܐܢܝ ܐܬܪ̈ܘܬܐ ܘܓܡܥܢ ܗܘܐ ܐܢܝ ܫܘܪܪ̈ܐ، ܫܛܪ̈ܐ ܕܐܝܬ ܗܘܐ ܬܡܐ. ܐܝܢܐ ܐܚܢܢ ܠܐ ܡܨܝܢ ܐܗܐ ܡܢܕܝ ܥܒܕܚ ܠܗ، ܐܡܝܪܢ ܩܐ ܕܐܗܐ ܥܕܢܐ ܦܪܣܚ ܠܗ ܐܗܐ ܟܬܒܐ ܘܩܐ ܕܥܬܝܕ ܚܙܚ ܡܘܕܝ ܡܨܚ ܥܒܕܚ. ܐܢ ܗܘܝ ܦܪ̈ܨܘܦܐ ܡܥܕܪܢܐ ܩܐܠܘܟܘܢ، ܩܐ ܛܘܦܣܐ ܓܘ ܕܐܢܝ ܐܬܪ̈ܘܬܐ ܕܝܕܥܝ ܐܢܝ ܠܫܢ̈ܐ، ܩܕ ܛܥܝ ܓܘ ܕܐܢܝ archives، ܩܕ ܡܫܟܚܝ ܠܐܢܝ ܡܒܘܥ̈ܐ، ܡܬܗܘܝܢܬܐ ܝܠܗ ܩܕ ܡܨܝܬܘܢ ܟܦܫܘܬܘܢ ܪܒܐ ܡܒܘܥ̈ܐ ܐܚܪ̈ܢܐ ܩܕ ܡܙܝܕܘܬܘܢ ܠܐܢܝ ܩܕ ܟܬܒܬܘܢ ܚܕܐ ܬܫܥܝܬܐ ܓܡܝܪܬܐ ܕܚܫܚܬܐ ܝܠܗ ܥܡ ܐܝܩܪܐ ܕܗܘ ܦܪܨܘܦܐ. ܐܗܐ ܝܠܗ ܚܕ ܚܘܠܡܐ ܓܘܪܐ ܩܬܢ. ܝܥܢܝ ܐܢ ܗܘܝ ܦܪ̈ܨܘܦܐ ܐܙܠܝ ܛܥܝ ܘܫܕܪܝ ܠܗܘܢ ܩܬܢ، ܐܝܬܠܢ ܪܒܐ ܩܘܒܠܛܝܒܘܬܐ ܡܢܗ. ܚܕ ܫܘܠܐ ܐܘܡܬܢܝܐ ܓܢܒܪܐ ܝܠܗ ܐܗܐ ܩܬܢ. ܐܗܐ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܩܐ ܛܘܦܣܐ ܐܚܬܘܢ ܐܢ ܐܙܠܝܬܘܢ ܠܐܬܪܐ ܕܪܘܣܝܐ ܘܛܥܝܬܘܢ ܬܡܐ ܠܫܢܐ ܕܐܘܪܘܣܢܝܐ ܠܐ ܝܕܥܝܬܘܢ ܠܗ. ܐܣܩܐ ܒܬ ܗܘܝܐ، ܒܣ ܐܢ ܐܝܬܠܢ ܐܢܫ̈ܐ ܓܘ ܐܬܪܐ ܕܪܘܣܝܐ ܕܐܝܬܢ ܚܘܒܐ ܘܢܣܝܢܐ ܩܕ ܕܐܟܝ ܒܬ ܛܥܝ ܓܘ archives ܝܢ ܛܥܝ ܓܘ ܣܦܪ ܙܒܢ̈ܐ ܥܬܝܩ̈ܐ ܠܫܢܐ ܐܘܪܘܣܢܝܐ، ܟܒܪ ܡܫܟܚܝ ܡܒܘܥܐ ܕܠܐ ܝܢܐ ܕܟܝܪ̈ܐ ܓܘ ܕܘܟܢ̈ܐ ܐܚܪ̈ܢܐ. ܪܒܝ ܢܝܢܘܣ، ܟܘܡܐ ܕܐܡܨܚ ܥܒܕܚ ܐܚܢܢ ܡܢ ܓܒܐ ܕܓܢܢ، ܥܠܝܢ ܐܘܦ ܪܒܐ ܐܚܢܢ ܒܚܕܚ ܐܢ ܐܡܨܚ ܒܚܕ ܡܢܕܝ ܗܝܪܚ. ܒܗܪܐ ܐܠܗܐ، ܒܣܝܡܬܐ. ܐܢ ܗܡܙܡܚ ܡܢܕܪܫ ܥܠ ܡܒܘܥ̈ܐ، ܟܕ ܝܕܥܚ ܒܝܬܘܬܐ ܕܡܢܚܐ ܐܓܐ ܦܛܪܘܣ ܗܘܝܐ ܝܢܐ ܓܘ ܐܬܪܐ ܕܦܪܢܣܐ، ܘܪܒܐ ܟܬܝܒܝܬ̈ܐ ܦܝܫܐ ܝܢܐ ܟܬܝܒܐ ܒܠܫܢܐ ܦܪܢܣܝܐ. ܡܘܫܟܚܘܬܘܢ ܡܒܘܥ̈ܐ ܐܦ ܡܢ ܬܡܐ، ܡܟܦܫܘܬܘܢ ܡܒܘܥ̈ܐ ܡܢ ܬܡܐ؟ ܠܐ، ܐܗܐ ܝܗܘܐ ܚܕ ܡܢ ܕܐܢܝ ܡܢܕܝܢ̈ܐ ܕܐܡܪܢ، ܡܒܘܥܐ ܠܝܬܠܢ ܡܢ ܒܝܬܘܬܐ، ܝܥܢܝ ܐܓܐ ܦܛܪܘܣ ܒܓܢܗ، ܐܢܝ ܟܠܗ ܓܡܥܐ ܝܘܢ ܡܢ ܟܬܒ̈ܐ ܐܚܪ̈ܢܐ، ܡܢ ܡܓܠܝܬ̈ܐ، ܡܢ ܟܬܒ̈ܐ ܐܚܪ̈ܢܐ، ܡܢ ܡܓܠܝܬ̈ܐ ܘܡܢ ܣܗܕ̈ܐ ܥܝܢܐ. ܘܡܚܕܘܢ ܫܡܝܥܐ ܐܦ ܐܝܬ ܚܕܟܡܐ ܦܪ̈ܨܘܦܐ ܡܢ ܐܬܪܐ ܕܣܘܝܕܢ ܚܝܫܐ ܝܢܐ ܠܠܘܙܢ ܘܡܟܘܦܫܐ ܡܒܘܥ̈ܐ ܡܢ ܬܡܐ، ܘܦܝܫܐ ܝܢܐ ܡܘܬܒܐ، ܡܚܕܘܢ ܫܡܝܥܐ ܐܦ ܐܢܝ ܦܝܫܐ ܝܢܐ ܡܘܬܒܐ ܓܘ ܚܕ ܒܝܬ ܥܪܦܐ، ܕܘܬ ܐܡܪܐ ܝܠܗ ܒܢܟܐ، ܠܐܟܐ ܒܚܘܫܒܝ ܓܘ ܐܬܪܐ ܕܣܘܝܕܢ ܒܚܕܐ ܕܘܟܬܐ. ܐܝܓܗ ܠܐ ܝܕܥܢ ܡܢܝ ܝܢܐ ܐܢ ܦܪ̈ܨܘܦܐ ܕܐܟܝ، ܘܐܢ ܗܘܐ ܓܘ ܕܐܢܝ ܡܒܘܥ̈ܐ، ܓܘ ܕܐܢܝ ܡܢܕܝܢ̈ܐ ܕܝܢܐ ܟܘܦܫܐ ܠܗ. ܪܒܐ ܨܦܝܝ. ܪܒܝ ܢܝܢܘܣ، ܒܘܬ ܕܐܗܐ ܟܬܒܐ ܩܕ ܐܕܝܐ ܗܘܡܙܡܠܢ، ܒܐܬܝܐ ܝܠܗ ܚܕ ܒܘܩܪܐ. ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܒܥܝ ܡܚܒܝ ܩܕ ܗܘܝ ܠܗܘܢ ܐܗܐ ܟܬܒܐ. ܐܝܬܢ ܐܢܝ ܟܬܒ̈ܐ ܐܕܝܐ ܩܐ ܙܒܘܢܐ ܓܘ ܒܝܬ ܐܪܟܐ ܕܝܘܟܘܢ، ܐܚܪܢܐ ܒܬ ܒܨܡܢܝܬܘܢ، ܝܢ ܕܐܟܝ ܒܕܡ ܐܘܪܚܐ ܡܨܝ ܙܒܢܝ ܠܗܘܢ، ܘܗܘܝ ܠܗܘܢ ܝܗܒܠܬܐ ܘܫܩܠܬܐ ܥܡܘܟܘܢ ܐܢ ܦܪ̈ܨܘܦܐ ܕܩܕ ܒܥܝ ܙܒܢܝ ܠܗ ܐܗܐ ܟܬܒܐ. ܐܝ ܐܕܪܣ ܕܒܝܬ ܐܪܟܐ ܕܝܘܟܘܢ ܒܠܟܐ ܕܠܙܡ ܡܨܠܚ ܠܗ، ܬܠܝܦܘܢ ܝܗܒܝܬܘܢ ܠܗܘܢ، ܦܩܕܘܢ. ܐܗܐ ܟܬܒܐ ܐܚܢܢ ܓܘ ܒܝܬ ܟܬܒ̈ܐ ܕܝܢ ܙܒܢܚ ܠܗ، ܐܗܐ ܒܝܬ ܟܬܒ̈ܐ ܕܐܫܘܪܒܢܝܦܠ، ܡܚܘܝܢܝܬܐ ܕܝܢ، ܐܕܪܣ ܕܝܢ. ܐܢܐ ܝܕܥܢ ܡܘܕܝ، ܒܚܫܒܢ ܐܝ ܫܕܪܢ ܩܬܘܟܘܢ. ܫܕܪܬ ܠܗ ܒܟܬܒܬܐ. ܫܕܪܢ ܩܐ ܓܢܐ، ܒܚܫܒܢ، ܫܕܪܢ ܩܐ ܗܐ، ܪܒܝ ܢܝܢܘܣ، ܫܕܪܘܢ ܠܗ ܩܬܢ. ܗܐ. ܒܫܬܦܚ ܠܗ، ܗܐ، ܪܒܐ ܨܦܝܝ. ܘܐܗܐ ܟܬܒܐ ܐܝܬܠܘܟܘܢ ܒܠܫܢܐ ܐܬܘܪܝܐ ܐܘ ܠܫܢܐ ܥܪܒܝܐ، ܬܪܘܝ ܠܫܢ̈ܐ ܩܐ ܙܒܢܬܐ؟ ܒܠܫܢܐ ܐܬܘܪܝܐ ܐܝܬܠܢ، ܒܠܫܢܐ ܥܪܒܝܐ ܠܝܬܠܢ. ܦܪܝܩܐ ܝܢܐ. ܦܪܝܩܐ ܝܢܐ، ܗܐ. ܐܝܢܐ ܐܝܬ، ܐܝܟ ܕܝܕܥܢ ܓܘ ܕܝܬܪܘܝܬ ܒܨܡܢܐ ܝܗܘܐ، ܒܬ ܫܕܪܚ ܚܒܪܐ ܩܬܝܗܝ ܩܕ ܫܕܪܝ ܠܢ ܡܢܕܪܫ ܒܠܫܢܐ ܥܪܒܝܐ. ܪܒܐ ܨܦܝܝ. ܪܒܐ ܨܦܝܝ. ܗܡ ܕܥܢܘܬܐ ܪܒܐ ܛܝܡܢܬܐ ܗܘܐ.